ໂກນຫົວຊະ ພວກນາກ ໂກນຫົວມື້ອື່ນ. ວັນທີ 16 ກໍຊິມີການບວດໝູ່ພິກສຸສົງໃໝ່ ທັງເບິດເຈັດອົງ. ຜູ້ໃດຢາກເປັນເຈົ້າພາບຮ່ວມກໍເປັນມາ ເອົາຕາມນັ້ນແຫຼະ ຕາມບັນຊີເກົ່າໆທີ່ຈຳໄດ້ນັ້ນແຫຼະ. ເປັນການສົ່ງເສີມສະໜັບສະໜູນ ຫຼື ຮັກສາພຸດທະສາສະໜາຮ່ວມກັນ. ສາສະໜານີ້ກໍຕ້ອງອາໄສບຸກຄົນ ຖ້າບໍ່ມີຄົນສືບມານີ້ກະ ຖືວ່າເຈດີກໍສືບບໍ່ໄດ້ ຕົ້ນໄມ້ກໍສືບບໍ່ໄດ້ ແຕ່ວ່າລ້ວນແລ້ວແຕ່ເປັນບໍລິວານຂອງມັນຊື່ໆ. ວັດວາອາຮາມ ຫຼື ໂບດ ພະພຸດທະຮູບ ມື້ນີ້ກໍສືບບໍ່ໄດ້ເດ້ ແຕ່ວ່ານັ້ນກໍເປັນບໍລິວານ ອາໄສຄົນນັ້ນແຫຼະ ເຖິງວ່າສາສະນະບຸກຄົນສຳຄັນທີ່ສຸດ ບຸກຄະລາກອນໃນການເຜີຍແຜ່ທຳມະ ທຳມະກໍຕ້ອງອາໄສການອະທິບາຍຂະຫຍາຍຄວາມຈາກປາກຂອງຄົນ ຈາກປາກຂອງໝູ່ພິກສຸສົງ ຜູ້ເພິ່ນຝຶກຫັດປະຕິບັດຕົວເພິ່ນເອງ. ສ່ວນອື່ນໆເປັນເຄື່ອງລະລຶກນຶກເຖິງ ຄືພະພຸດທະເຈົ້າເຮົານັ້ນແຫຼະ ພະອົງກໍສະຫຼະຕົວເອງອອກມາແລ້ວຈາກຄອບຄົວ ອອກມານຸ່ງຫົ່ມຜ້າກາສາພັດ ຝຶກຫັດປະຕິບັດຕົນເອງ ຮູ້ແຈ້ງແລ້ວກໍສະແດງທຳ ກໍອາໄສບຸກຄົນນັ້ນແຫຼະ. ຫຼັງຈາກສະແດງທຳໄປເລື້ອຍ ກໍໄດ້ໝູ່ພິກສຸສົງສາວົກ ຜູ້ເດີນຕາມ ຜູ້ຮູ້ຕາມ ຜູ້ເຫັນຕາມ ໄດ້ພໍສົມຄວນໃນອາຍຸລະດັບໜຶ່ງ ເພິ່ນກໍຕາຍ. ສິ່ງທັງຫຼາຍທີ່ເປັນເຄື່ອງລະລຶກນຶກເຖິງ ມີຕົ້ນໄມ້ຕັດສະຮູ້ ຫຼືເອີ້ນວ່າຕົ້ນໂພ ຕົ້ນໂພທິ ຕົ້ນໄມ້ແຫ່ງການຕັດສະຮູ້ ຫຼືເອີ້ນຕົ້ນໂພ ໂພທິປັກກິຍະທຳ 37 ຢ່າງ ແລະ ຕໍ່ມາກໍຈັ່ງມີການສ້າງເມື່ອພາຍຫຼັງ ກໍຄືພວກພະສະຖູບ ພະເຈດີຕ່າງໆ ເປັນທີ່ບັນຈຸພະບໍລົມສາລີລິກະທາດນີ້ ມັນເກີດທີຫຼັງເບິດເດ້. ເຖິງແມ່ນວ່າມັນຊິເກີດໄປພ້ອມກັນ ຢ່າງເຊັ່ນ ສະຫະຊາດ ການເກີດພ້ອມພະພຸດທະເຈົ້າ ນາງພິມພາແດ່ ພະອານົນແດ່ ມ້າກັນທະກະແດ່ ຕົ້ນໂພແດ່ ຕະຫຼອດທັງຂຸມທອງທັງສີ່ອີກ ພວກນີ້ເກີດພ້ອມພະພຸດທະເຈົ້າ. ແຕ່ວ່າກໍບໍ່ທັນໄດ້ມີຄຸນຄ່າ ທັນໄດ້ມີຄວາມໝາຍຫຍັງເດ້ ຈົນກວ່າວ່າພະພຸດທະເຈົ້າຊິຕັດສະຮູ້ນັ້ນແຫຼະ ຈຶ່ງຈະເກີດກໍ່ຄຸນຄ່າ ເພາະວ່າເປັນເຄື່ອງລະລຶກນຶກເຖິງ ລະລຶກນຶກເຖິງ. ແມ້ກະທັ່ງມ້ານະ ມ້າກໍຄືກັນ ມ້າກັນທະກະໝູ່ນີ້ ສິ່ງທີ່ເກີດພ້ອມກໍເກີດພ້ອມຢູ່ ແຕ່ວ່າຕອນນັ້ນບໍ່ທັນມີຄວາມໝາຍ. ເມື່ອພະພຸດທະອົງ ແຕ່ໂຕຄົນທີແລກກໍບໍ່ທັນມີຄວາມໝາຍເດ້ ຫຼັງຈາກຕັດສະຮູ້ໄປແລ້ວຈຶ່ງຈະມີຄວາມໝາຍ ແລະ ມີຄຸນຄ່າ. ຄຸນຄ່າກໍຄືທຳນັ້ນແຫຼະ. ແຕ່ເປັນ ສົມມຸດວ່າເປັນໂຕເພິ່ນເອງ ເປັນກະສັດຢູ່ທຳມະດາ ກໍກິນຕາຍໄປກໍແລ້ວໄປເລີຍ ບໍ່ໄດ້ມີຄວາມໝາຍຫຍັງ ບໍ່ມີຄ່າຫຍັງ. ຄົນເຮົາທີ່ມີຄ່າໄດ້ກໍເພາະວ່າທຳນັ້ນເອງ ອາໄສທຳມາບອກ. ຫຼັງຈາກເພິ່ນກໍສັ່ງສອນສະແດງທຳ ຈົນວ່າມີຜູ້ປະຕິບັດຕາມ ຮູ້ແຈ້ງເຫັນຈິງຕາມເພິ່ນໄດ້ແລ້ວ ຫຼັງຈາກພະອົງຕາຍແລ້ວ ສິ່ງທີ່ເພິ່ນບອກ ຮຽກວ່າສະຖານທີ່ທີ່ຍັງໄຊຊະນະໃຫ້ເກີດຂຶ້ນເດ້. ຄຳວ່າສັງເວຊະນີເດ້ ຊະນີຍະນີ້ ແປວ່າຊະນະນັ້ນແຫຼະ. ບໍ່ແມ່ນສະຫຼົດສັງເວດເດ້. ພວກເວທະນາກັບອັນນັ້ນ ກັບເວຊະນີນັ້ນຄົນລະອັນກັນເດີ. ສະຖານທີ່ບຸກຄົນອັນຜູ້ໄດ້ກຳໄຊຊະນະໄປແລ້ວເດ້ ສັງເວຊະນີຍະສະຖານເດ້. ຈັ່ງຊັ້ນ ກໍເລີຍມີຕົ້ນໂພອັນເປັນເຄື່ອງລະລຶກນຶກເຖິງພະພຸດທະເຈົ້າ ເພາະພະອົງຕັດສະຮູ້ຢູ່ຫັ້ນ. ຕົ້ນໂພເກີດພ້ອມກັນ. ຕໍ່ມາຈັ່ງເປັນພະສະຖູບເຈດີ ອັນເປັນທີ່ລະລຶກນຶກເຖິງອັດຖິທາດ ກະດູກເຖົ້າຖ່ານຕ່າງໆ ເພື່ອເປັນສະຖານທີ່ລະລຶກນຶກເຖິງ ເປັນທຳມະເຈດີ. ຕົ້ນໂພກໍເອີ້ນທຳມະເຈດີໄດ້ນະ. ສະຖູບກໍເອີ້ນທຳມະເຈດີໄດ້. ຕໍ່ມາຈັ່ງມີສ້າງຮູບເໝືອນ ຮູບເໝືອນພະພຸດທະເຈົ້າກໍເອີ້ນທຳມະເຈດີໄດ້. ສະຖູບເຈດີກໍເອີ້ນໄດ້. ເຮັດຊົງຄົນຊື່ໆເວີຍ. ອັນ ນນັ້ນມັນຂຶ້ນຢູ່ກັບຄົນໃຫ້ຄ່າຄວາມໝາຍ ຈັ່ງຊັ້ນແຫຼະ. ວັດໝູ່ນີ້ເກີດທີຫຼັງເພິ່ນເບິດເດ້ລະ. ອາຮາມຕ່າງໆ ວັດເວລຸວັນເປັນວັດແລກ ເຊຕະວັນຈັ່ງສອງ ແລ້ວກໍມາວັດອີ່ຫຍັງລະ ພໍ່ເພິ່ນສ້າງນັ້ນ ຢູ່ກຸງກະບິລະພັດ ຈັ່ງເປັນສາມຫັ້ນນະ ກໍຈັ່ງເກີດແຕກຂະແໜງອອກໄປ. ນັ້ນແຫຼະ ກໍອາໄສສາສະໜານີ້ ກໍອາໄສບຸກຄົນ ຫຼືເອີ້ນວ່າສາສະໜາກໍຄືໃຈຄົນ ຄົນທີ່ຕ່າງຈາກສັດກໍຄືຄຸນນະທຳ. ທຳຄືຄວາມຈິງຂອງທຸກຊີວິດສັບພະສັດ ທຳຄືຄວາມຈິງ. ເມື່ອຮູ້ແຈ້ງເຫັນທຳ ຄືເຫັນຄວາມຈິງຂອງການເກີດ ຂອງການຕາຍ ຂອງອະນິດຈັງ ຂອງທຸກ ຂອງອະນັດຕາ ຂອງທຸກ ສະມຸໄທ ນິໂຣດ ມັກ ຈຶ່ງເອົາທຳນັ້ນມາສ້າງໃຫ້ເປັນຄຸນປະໂຫຍດແກ່ບຸກຄົນຜູ້ອື່ນ ຈຶ່ງຮຽກວ່າຄຸນນະທຳ ຄຸນນະທຳ ນັ້ນແຫຼະ. ຄົນທີ່ຕ່າງຈາກສັດໄດ້ ກໍຄືຄຸນນະທຳນັ້ນເອງ ເພາະຄົນກໍມາຈາກສັດ ສັດກໍມາຈາກຄົນ. ຖ້າຊິພູດເຖິງຈິງໆ ຄຳວ່າສັດທັງຫຼາຍນີ້ ພຸດທະເຈົ້າໝາຍເຖິງຄົນກ່ອນເດ້ ບໍ່ແມ່ນເປັດ ບໍ່ແມ່ນໄກ່ ບໍ່ແມ່ນເດຍລະສານເດ້. ສັດທັງຫຼາຍນີ້ຄືຄົນກ່ອນເດ້. ແຕ່ວ່າຄົນຊຸມນີ້ມັນເຍີ້ຍິ່ງແລ້ວ ເລີຍເຂົ້າໃຈວ່າເຈົ້າຂອງເປັນມະນຸດ ເປັນປະເສີດວ່າຊັ້ນ ປະເສີດແມ່ມຶງບໍ ເລວລະຢ້ຳຍິ່ງກວ່າສັດອີກເນາະ ແມ່ນບໍ່ລະ? ເວລາກິນກ້ອຍກຸ້ງເບິ່ງດູ ມັນຢ້ານເຂົາເກັບຢູ່ບໍ? ເຕັ້ນດົງໆຢູ່ ກັດກິນ ກັດກິນເນາະ ຈັ່ງຊັ້ນແຫຼະ. ກິນກ້ອຍປາຊິວມັນ ກິນອີປູດິບ ເວົ້າໃຫ້ເຈົ້າຂອງນີ້ແຫຼະ. ກ້ອຍກຸ້ງກໍມັກ ປາຊິວດິບ ເທສາດໃສ່ຕຳບັກຫຸ່ງເຜັດໆ ໃນຜັກກະຖິນກະເສດນັ້ນແຫຼະ ແກ່ໆ ຈັ່ງຊັ້ນແຫຼ້ວ. ຫອຍໝູ່ນັ້ນ ແກະກິນຫົວມັນເລີຍ ບໍ່ຢ້ານມັນເຈັບຈັກເມັດ. ປູໝູ່ນີ້ແກະດອງມັນອອກເນາະ ນັ້ນແຫຼະ ມັນບໍ່ຢ້ານເຂົາເຈັບເນາະ. ຄົນທີ່ຊິຕ່າງຈາກສັດຕ່າງໆນະ ທີ່ຈິງກໍສັດນັ້ນແຫຼະ. ກໍຄືຄຸນນະທຳ ຜູ້ໃດມີທຳຕາມລຳດັບຂອງໃຜຂອງມັນ ແລ້ວກໍມາສ້າງຄຸນນະປະໂຫຍດຕາມພູມຈິດພູມທຳຂອງໃຜຂອງມັນນັ້ນແຫຼະ ໂສດາ ສະກິທາຄາ ອະນາຄາ ຫຼືບຸກຄົນຜູ້ນຳໂພທິປັກຂີຍະ ຫຼືຄຳວ່າໂພທິສັດ ສັດທີ່ນຳເຄື່ອງຕັດສະຮູ້ມາສະແດງຕໍ່ໝູ່ສັດດ້ວຍກັນ ຈຶ່ງຮຽກວ່າໂພທິສັດ. ສັດທີ່ນຳທຳທີ່ຍັງກ່ຽວຂ້ອງກັບໝູ່ສັດ ແລ້ວກໍເອົາທຳ ເອົາຄວາມຈິງນີ້ອອກສະແດງໃຫ້ແດ່ໝູ່ສັດດ້ວຍກັນ ເອີ້ນໂພທິເດີ. ຈັ່ງຊັ້ນ ນີ້ພວກມີຄຸນນະທຳ ພວກນີ້ເອົາທຳ ເອົາຄວາມຈິງອອກມາສ້າງໃຫ້ເປັນຄຸນປະໂຫຍດຕໍ່ຜູ້ອື່ນ ຈັ່ງຊັ້ນ. ເລີຍວ່າ ພິກສຸນັກບວດນີ້ ມັນບໍ່ແມ່ນຂອງຫາງ່າຍປານໃດດອກ. ບວດນີ້ກໍຍາກແລ້ວໃນອັນດັບໜຶ່ງ ປະຕິບັດ ຝຶກຫັດປະຕິບັດຕາມທຳ ອັນທີສອງ ຮູ້ທຳ ເຫັນທຳ ບັນລຸທຳ ຮັບໃຊ້ທຳ ສົ່ງຕໍ່ທຳ ສາມ ສີ່ ຫ້າ ເຂົ້າໄປແລ້ວນະ. ນັ້ນແຫຼະ ການບວດກໍບໍ່ແມ່ນວ່າເອົາພະອະລະຫັນມາບວດເດ້. ເອົາພວກສາລະເລວນີ້ແຫຼະມາບວດ ຈັກວ່າລະ ຖ້າດີມັນບໍ່ໄດ້ຍາກເດ້. ຈັກວ່າສາລະເລວຄືກັນເບິດນັ້ນແຫຼະ ໃຜກໍດີ. ເຂົ້າໃຈບໍ່ລະ? ບວດເຂົ້າມາແລ້ວບໍ່ແມ່ນຊິວ່າເຂົາ ພິກສຸຕ້ອງຢ່າງນັ້ນ ຕ້ອງຢ່າງນີ້ ຕ້ອງໄມ່ພູດອວດຄຸນວິເສດ ຕ້ອງພູດເພາະໆ ບໍ່ແມ່ນແບບນັ້ນ. ເຂົາກໍບໍ່ທັນໄດ້ຮູ້ຈັກຫຍັງຄືກັນ. ເກີດມາສາລະເລວມາທໍ່ກັນເບິດລະ ໃຜກໍດີ ມາບວດກໍຈັ່ງມາຄ່ອຍລະສາລະອອກມາຕົວະ. ເລວກໍຈັ່ງຄ່ອຍໆຫຼຸດລົງເລີຍຕົວະເນາະ. ບັດນີ້ສາລະເລວອອກຫຼາຍກໍເຫຼືອແຕ່ສາລະດີຕົວະ. ຈັ່ງຊັ້ນແຫຼ້ວ ກໍເອົາປຸຖຸຊົນຄົນສາລະເລວນີ້ແຫຼະມາບວດນັ້ນນະ. ຢ່າເພິ່ງຕຳໜິ ຢ່າເພິ່ງດ່າຫຼາຍ ລູກເຂົາອີຫ່າ. ໝາສີແມ່ມຶງ ກູຮັ່ງເລວກວ່າອີກ. ຈັ່ງຊັ້ນຕົວະ. ແລ້ວຖ້າເຂົາມາຫຍັງ ເຂົາເຮັດອີ່ຫຍັງ ອັນຜິດຄວາມເຫັນຂອງເພິ່ນແດ່ນີ້ ແງະໃສ່ໂລດດອກ. ຄວາມເຫັນທີ່ຈະຈຳມານັ້ນແຫຼະ ຈຳມາຈາກໜັງສື ຈຳມາຈາກຄູບາອາຈານທີ່ເພິ່ນເວົ້າໄວ້. ຄູບາອາຈານອົງບາງຢ່າງເຂົາເຈົ້າກໍເວົ້າເພື່ອຊິປ້ອງກັນບໍ່ໃຫ້ທະລຸ ຫຼື ລຸແກ່ອຳນາດໂທສະໂມຫະເຈົ້າຂອງເອງ ເພິ່ນກໍເວົ້າກັນໄວ້ນັ້ນແຫຼະ. ຫາລາງອົງກໍເວົ້າເອົາເປັນເອົາຕາຍຄັກໂພດດອກວ່າ ມັນກໍເລີຍເກີນໄປ ເນາະ. ມາກໍບວດ ຢ່າຟ້າວນັ້ນນີ້ຫຼາຍຊັ້ນ ໂອ້ຍ ເຈົ້າຂອງບໍ່ມີບາລະມີຄືເຂົາເນາະ ຕັດສິນ ເຈົ້າຂອງຫັ້ນບໍ່ຈັກຫຍັງ. ວ່າໃຜດອກ ວ່າທົ່ວໄປ ຖືກໃຜກໍຜູ້ນັ້ນລະ. ຈັ່ງຊັ້ນ ຜູ້ໃດຊິເປັນເຈົ້າພາບຮ່ວມບວດເພື່ອສົ່ງເສີມອຸປະນິໄສ ອຸປະນິໄສຫຍັງ? ອຸປະນິໄສໃນການເສຍສະຫຼະຂອງເຈົ້າຂອງເອງ ເພື່ອເຈົ້າຂອງເອງກໍຊິມີຕົວນັ້ນໜູນຕົວເອງໄດ້ບວດເໝືອນກັນ ເຂົ້າໃຈບໍ່ລະ? ມັນເລິກເຊິ່ງຄືຫຍັງເດ້ ຖ້າຊິເວົ້າອະຈິນໄຕນີ້. ຖ້າເວົ້າມາດຽວກໍຫາວ່າກູ ວ່າຊ່າງແມ່ງ ຫຼືຖີບປາກແມ່ງເບິດ ບໍ່ສອນໃຜດອກ ເນາະ ຕັດສິນ. ມຶງບໍ່ຈັກກູບໍ? ມຶງຮູ້ບໍ່ກູເປັນໃຜ? ເນາະ ຕັດສິນ. ແຕ່ກູກໍຍັງບໍ່ຮູ້ຈັກກູຢູ່ ສູຄືຊິຈັກກູ. ນັ້ນແຫຼະ ຄົນທີ່ຮຽກວ່າເປັນເຈົ້າພາບບວດນັ້ນລະ ເວົ້າງ່າຍໆກໍດີ ເປັນການສົ່ງເສີມສະໜັບສະໜູນຕົວເອງ ກໍຢາກໄດ້ ກໍຊິມີຜູ້ອື່ນສົ່ງເສີມສະໜັບສະໜູນ ແລະ ໄດ້ສ້າງອຸປະນິໄສໃນການນ້ອມເຂົ້າມາສູ່ການບັນພະຊາເໝືອນກັນເດີ. ໃຜຊິບໍລິຈາກມາເທົ່າໃດກໍບໍລິຈາກໂລດ ຕັ້ງແຕ່ 15 ສະຕາງກໍໄດ້. ມັນໂອນໄດ້ຢູ່ບໍ່ຈັ່ງຊີ້? ສະຕາງໂອນໄດ້ເດ້ເນາະ. ເຮົາສົງເຄາະຄົນຈົນເດ້. ຜູ້ໃດບໍ່ຢາກຈົນກໍເອົາມາຫຼາຍໆໂລດ ຈັ່ງລວຍເນາະ ຈັ່ງຊີ້ແມ່ນບໍ່? ວັດນີ້ມີແຕ່ຄົນລວຍໆເດ້ ຍ່າງມາບໍ່ໄດ້ເດ້ ມັນໄກ ຕ້ອງຂີ່ລົດ. ນັ້ນແຫຼະ ຄົນທີ່ເປັນເຈົ້າພາບບວດ ຖ້າເປັນບວດພະ ຖ້າເປັນພໍ່ເປັນແມ່ ອານິສົງໄດ້ເລີຍ ແມ່ນບໍ່ຮູ້ຈັກ ແມ່ນຕາຍໄປແລ້ວກໍຊ່າງ ໝາຍເຖິງບໍ່ເຄີຍເຫັນໜ້າພໍ່ແມ່ເລີຍກໍຕາມ ຜູ້ໃດບວດເຂົ້າໄປໄດ້ເລີຍ 30 ກັບ ຄືວຽນວຽນຢູ່ໃນພຸດທະສາສະໜານີ້ແຫຼະ. ແມ່ນຕອນນັ້ນພຸດທະສາສະໜາບໍ່ເກີດ ກໍມີພະປັດເຈກ ກໍຄືວຽນຢູ່ໃນນີ້ເໝືອນເດີມ ເຫັນບໍ່ລະ? ໝາຍເຖິງເກີດ ມັນມີໂອກາດກວ່າພວກເຂົ້າໄປສູ່ເດຍລະຖີເດ້ ເຂົ້າໃຈບໍ່ລະ? ມີໂອກາດກວ່າກັນ ບໍ່ຮູ້ຈັກອີໂໜ່ງອີເໜ່ຫຍັງ ໄດ້ຟັງທຳບັນລຸເລີຍກໍຍັງມີ ນັ້ນລະ ຈັ່ງຊັ້ນລະ. ດຽວເວົ້າເລື່ອງອານິສົງມັນກໍຫຼາຍ ມັນຄືຈັ່ງຂາຍສະຫວັນເນາະ ເຮົາເລີຍບໍ່ຢາກເວົ້າປານໃດ ກູເອົາແມ່ງນິບພານໂລດ ຂາຍແມ່ງນິບພານໂລດ ບໍ່ຕ້ອງຂາຍສະຫວັນດອກ ຂາຍສະຫວັນບໍ ຂາຍວິມານ. ສົ່ງເສີມອຸປະນິໄສໃຫ້ກັບເຈົ້າຂອງເອງ. ເຮົາບໍ່ມີໂອກາດ ເຮົາກໍເປັນເຈົ້າພາບຮ່ວມກັບເຂົາເຈົ້າ. ຄົນທີ່ເປັນເຈົ້າພາບຮ່ວມໝູ່ພິກສຸ 15 ກັບ ສ່ວນສາມະເນນ 5 ກັບ ຈັ່ງຊັ້ນ. ກັບນີ້ໝາຍເຖິງວຽນວ່າຍຕາຍເກີດຢູ່ໃນສະເພາະທີ່ເປັນພຸດທະສາສະໜານັ້ນແຫຼະ. ແມ່ນພະພຸດທະເຈົ້າບໍ່ຕັດສະຮູ້ຂຶ້ນມາ ແຕ່ວ່າກໍຢູ່ໃນວົງລ້ອມຂອງພະປັດເຈກຢູ່ ເຂົ້າໃຈບໍ່ລະ? ປັດເຈກະພຸດທະ ກັບພຸດທະເຈົ້າອີກປະເພດໜຶ່ງ ຫັງບໍ່ໄດ້ສ້າງຄຸນສ່ຳພະພຸດທະເຈົ້າ ບໍ່ໄດ້ແບບນັ້ນ. ແລ້ວຄວາມຮູ້ຄວາມສາມາດຂອງເຂົາເຈົ້າກໍທໍ່ກັນນັ້ນແຫຼະ. ນັ້ນແຫຼະ ຈັ່ງວ່າ ຮຽກວ່າເຊີນຊວນ ຫຼື ຊັກຊວນ ເຮັດກໍຕາມ ບໍ່ເຮັດກໍຕາມເດ້ ບໍ່ໄດ້ງຶດຄືກັນເດ້ ໂຕໃຜໂຕມັນຄືກັນເດ້ ຍິ່ງຢູ່ເດ້ ເຮົາກໍດີ ຢາກສັກກະຍະລາດຢູ່ເດ້. ຂອງເຮົາກໍເຄີຍເກີດໃນຕະກຸນສັກກະຍະລາດຄືກັນແໝເນາະ ແຕ່ວ່າບໍ່ດີດອກ ຈະໄປຖືຕົນຖືໂຕໜັກຫຼາຍສູງຫຼາຍເນາະ ເຂົາຂ້າ ວິທູຕະພະມາຂ້າຕາຍເບິດເວນບໍ່. ຜູ້ໃດຊິເປັນເຈົ້າພາບກໍເປັນມາໂລດ ມາໂລດ. ແຕ່ວ່າແຕ່ລະຄົນ ເວລາເຮົາບໍລິຈາກທານຕ່າງໆ ຢ່າຂໍເດ້ ຢ່າໄປຂໍເຖາະ ຢ່າເອົາຂອງສູງໄປແລກຂອງຕ່ຳ. ຂອງຕ່ຳກໍຄືວຽນວ່າຍຕາຍເກີດ ມາເກີດກາຍເປັນທາດຮ່າງກາຍເຈົ້າຂອງ ທາດກິເລດ ທາດຕັນຫາ ທາດອຸປາທານແຫ່ງຕົນຄືເກົ່ານັ້ນເດີ ຂອງຕ່ຳ. ຕ່ຳຕົວທາດ ຄຳວ່າທາດນີ້ຕ່ຳຢູ່ແລ້ວນະ ທາດຄວາມຢາກໄດ້ ຢາກດີ ຢາກມີ ຢາກລວຍ ແມ່ນບໍ່? ແຕ່ກໍໃຫ້ອຸທິດບຸນແກ່ສັບພະສັດ ຫຼື ມານດາບິດາ ຫຼື ຍາດ ຫຼື ທົ່ວໄປກໍແລ້ວແຕ່ ອັນນີ້ ນັ້ນແຫຼະ ໃຜເປັນເຈົ້າພາບມາກໍເປັນ ຕັ້ງແຕ່ບາດໜຶ່ງໄປນະ. ແຕ່ຜູ້ 25 ສະຕາງກໍເຫັນຢູ່ເດ້ ມີຢູ່ ກໍສາທຸນຳເດ້ ມັນໄດ້ຮູ້ຈັກເສຍສະຫຼະອອກ ເຈົ້າວ່າເສຍສະຫຼະດ້ວຍຄວາມເຕັມໃຈນະ. ເວົ້າເລື່ອງມີໝູ່ພິກສຸສົງຊິບວດ ເຈັດອົງນະ. ເຮັດຈັ່ງໃດພວກເຮົາ ຊີວິດເຮົາກໍຜ່ານມາຫຼາຍຢ່າງແລ້ວ ກໍຊິພູດເຖິງ ບາງຄົນກໍຄິດບໍ່ເຖິງດອກ ເລື່ອງວ່າເກີດມານີ້ລຳບາກໃນການທຳມາຫາກິນເນາະ. ເຮົາເວົ້າເຖິງຊີວິດຄົນບ້ານນອກເຮົາເນາະ ຄົນອີສານ ຄົນອີສານ ເກີດມາກໍຢູ່ນຳພໍ່ນຳແມ່ ກໍພາຫາຊ້ອນຮວກກິນໄປ ເກັບຂຽດໄຖນາ ເກັບຂຽດໂມ້ ໄຖໄຮ່ໄຖນາໄປ ມີປາແລ່ນກໍນັ່ງເກັບປາ ບາງທີກໍເອົາ ຕະກີ້ເອົາງົວເອົາຄວາຍໄຖ ຊຸມື້ນີ້ເອົາລົດແລ້ວແຫຼະ ເຫັນໄຖນາໄປເລື້ອຍ ເຫັນອັນໃດມັນກິນໄດ້ກໍເກັບໃສ່ທ້ອງໄວ້ ໃສ່ຖົງທ່ຽວໄວ້ ເກັບໄປ ເກັບກິນໄປນຳ ເມື່ອຍກໍເມື່ອຍ ຄວາຍກໍເມື່ອຍ ເພາະຄວາຍເໝືອນກັນ ແລ້ວວ່າໄຖ ຈ້ອມໄປຈ້ອມໄປກໍມັນກໍເລັມຫຍ້າໄປຕາມຄັນນາຄືກັນເນາະ ຕັກກະແຕນໂດດປັອກລົງມາກໍເກັບເອົາ ໃສ່ຖົງທ່ຽວໄວ້ ໃສ່ທ້ອງໄວ້ ອັນໃດບາງທີເຫັນປາແລ່ນຈວດໆໆ ກໍຢຸດຍໍຄວາຍໄວ້ ນຳເກັບເອົາປາ ເຫັນຫອຍ ຫອຍນາ ນີ້ເກັບໄວ້ຖ້າຕົ້ມຖ້າແກງ ໃສ່ຜັກອີ່ຕູ່ ໄວ້ໃຫ້ລູກໃຫ້ເຕົ້າກິນນີ້ ລຳບາກບໍ່ພວກເຈົ້າວ່າ? ຢ້ານລູກບໍ່ໄດ້ກິນ ຢ້ານບໍ່ອີ່ມປາກທ້ອງຄອບຄົວ ລຳບາກບໍ່ເອົາ? ຄິດເບິ່ງດີໆເດີ ໄຖນາໄປ ເມື່ອຍກໍເມື່ອຍ ຈັກຊິກິນເຂົ້າກັບຫຍັງກໍເຮັດໄປຫັ້ນແຫຼະ ບໍ່ມີຫຍັງລະ ຕຳໝາກພິກ ຕຳແຈ່ວ ຕຳຫຍັງ ເອົາຜັກກະເສດກະຖິນມາ ເດັດຍອດມາ ຜັກບຸ້ງມາ ນີ້ ລຳບາກບໍ່ລະ? ຈັ່ງຊັ້ນແຫຼະ ຢ້ານແຕ່ບໍ່ມີກິນເດ້ ທີ່ຟ້າວເຮັດຫັ້ນ ລຸກແຕ່ເດິກໆ ແຕ່ເຊົ້າໆ ໄລ່ງົວໄລ່ຄວາຍອອກໄປນາ ຈັ່ງຊັ້ນແຫຼະ ບໍ່ໄດ້ເຫັນຮຸ່ງຫຍັງລະ ບໍ່ເຫັນຮຸ່ງຄືໄມ່ເຫັນທາງ ມັນຍັງໄມ່ສະຫວ່າງ ໄມ່ເຫັນທາງໄປນາ ມັນບໍ່ສະຫວ່າງ ໄລ່ໄປ ຍຸງກະຍຸງ ຮີ້ນກະຮີ້ນ ກັດກັນໄປຕາມທາງຂີ້ຕົມໂພ ຂີ້ໂຄລນ ເລອະເທອະ ຂີ້ຕົມໂພ ໄປລະ ພໍ່ແມ່ຢ້ານລູກບໍ່ໄດ້ຢູ່ໄດ້ກິນ ເສຍສະຫຼະເດ້ ໄປຖືກ ໄປເຫັນຜົນລະໝາກລາກໄມ້ອີ່ຫຍັງທີ່ມັນຢູ່ໃນປ່າ ຫຼືຢູ່ທີ່ມັນກິນໄດ້ນັ້ນແຫຼະ ເກັບໄວ້ໃຫ້ລູກເນາະ ແຕ່ລະຕົນບໍ່ ຈັ່ງຊັ້ນແຫຼະ ນັ້ນແຫຼະ ຄວາມຮັກ ຄວາມອາໄລ ຄວາມຜູກພັນກັບຄວາມຫວັງດີ ເຫັນກົບກໍເອົາກົບ ເຫັນຂຽດກໍເອົາຂຽດ ເຫັນຫອຍກໍເອົາຫອຍ ເຫັນປູກໍເອົາປູ ຫອຍນາແຕ່ກີ້ມັນມີຢູ່ ດຽວນີ້ຈັກມີບໍ່ມີແລ້ວລະ ເຫັນປາກໍເອົາປາ ຕອນໄຖນາຮຸດ ຕອນໄຖຫຍັງຢູ່ນັ້ນກະ ໄຖກົບຂີ້ໄຖ ໄຖນາຮຸດນັ້ນນະ ພາສາອີສານ ພາສາຈິງໆ ມັນຮຽກວ່າໄຖນາຮຸດ ໄຖກົບຕໍ່ຟາງ ຊັ້ນລະ ຮອດຍາມແດດໆມາ ຫາໄດ້ຫວິງມາ ບັດນີ້ກ່ອນທີ່ຊິທ່ຽງ ຊ້ອນຮວກ ຊ້ອນ ຊ້ອນ ຕັກຮວກ ພວກເຂົາບໍ່ຮູ້ຈັກ ເຂົາກໍບໍ່ຮູ້ຈັກດອກ ແຕ່ຄົນອີສານດຽວນີ້ກໍບໍ່ຮູ້ຈັກແລ້ວ ຊິໄປວ່າຫຍັງກັບຄົນພາກກາງເນາະ ຊ້ອນຮວກມາແລ້ວ ໄດ້ພໍຢູ່ພໍກິນແລ້ວເວີຍ ຊິສາຍແລ້ວເວີຍ ຫິວກໍຫິວ ຮ້ອນກໍຮ້ອນແລ້ວ ແດດກໍແດດແທ້ໆເດ້ ອັນແລ້ວມາໃສ່ຂີ້ຮວກບັດນີ້ ເດັດແຕກເປາະ ແຕກເປາະໄປ ຍ່າງເລາະໄປທາງນັ້ນ ຄິດພໍ້ຕົ້ນຜັກອີ່ຕູ່ ຢູ່ຄັນນານັ້ນ ຢູ່ໂນນນັ້ນ ຄິດພໍ້ໝາກພິກຢູ່ຫັ້ນຢູ່ນີ້ ຕະໄຄຢູ່ຫັ້ນຢູ່ນີ້ ມາ ຟ້າວມາ ຟ້າວດັງໄຟ ຕິດໄຟ ຈຸດໄຟ ຄ່ອຍເຮັດໄປ ໄຟກໍຄ່ອຍເລີ່ມໄໝ້ໄປ ພຸດໃສ່ຂີ້ຮວກກໍໃສ່ໄປ ແຕກເປາະ ແຕກເປາະໄປເລື້ອຍ ຈັ່ງຊັ້ນແຫຼ້ວ ໄດ້ແມງດາແດ່ ກໍໃສ່ແມງຄາລິໂຊ ແມງອີດ ແມງລະງຳ ໃສ່ໄປປົນກັນໄປເນາະ ເດັດຜັກອີ່ຕູ່ໃສ່ ທຸບຕະໄຄໃສ່ ປາແດກ ເກືອ ນ້ຳປາ ຜົງຊູລົດ ໃສ່ ຊີມເບິ່ງນົວແລ້ວກໍເອີ້ນກັນມາກິນເຂົ້າ ແລ້ວ ແຕ່ລະໂຕນຢູ່ເດ້ເນາະ ຫາຢູ່ຫາກິນ ບາງທີມື້ໃດມັນໄດ້ຫຼາຍແດ່ກໍດີໃຈຢ່າງໜຶ່ງ ອຸ່ນໃຈຢ່າງໜຶ່ງ ເອົາໄວ້ຖ້າກິນແລງ ຈັ່ງຊັ້ນເດ້ບັດນີ້ ໄປ າງທີກໍໝົກໄວ້ ໝົກໃສ່ຜັກອີ່ຕູ່ໄວ້ຈັ່ງຊີ້ ຢ້ານລູກບໍ່ໄດ້ກິນ ລູກໄປໂຮງຮຽນກັບມາຈັ່ງຊີ້ ຢ້ານລູກບໍ່ໄດ້ກິນ ຟ້າວບອກລູກ ແມ່ໝົກຮວກໄວ້ຫັ້ນເດີ ໝົກປາຊິວໄວ້ຫັ້ນເດີ ໝົກນັ້ນໝົກນີ້ໄວ້ ນັ້ນນະ ຈັ່ງຊັ້ນແຫຼະ ບໍ່ສົງສານຊີວິດຕົນເອງ ບໍ່ໃຜກໍດີເນາະ. ຖ້າເຮົາຄິດເຖິງ ໜ້ານາກໍຫາກິນລຳບາກ ດຳນາກໍລຳບາກຂຶ້ນກວ່າເກົ່າອີກເດ້ ມັນສອນບໍ່ໄດ້ແລ້ວ ນ້ຳມັນມີຫຼາຍແລ້ວ ຫຼົກກ້າ ຖອນຕົ້ນກ້າໄວ້ ມັດເປັນມັດເປັນມັດໄວ້ ບາດນີ້ເຈັບແອວກໍເຈັບແທ້ໆເດ້ ຫຍາບກໍຫຍາບ ຂາດຫົວໂກນກໍຂາດ ເປັນທຳມະດາບໍ່? ແຕ່ກີ້ມັນມີງູເຫົ່ານ້ອຍໆເດ້ ມັນຊິຄືງູຈົງອາງແບບນ້ອຍໆ ສ່ຳໄສ້ເດືອນນີ້ແຫຼະ ງູຮັງກາ ແຕ່ວ່າມັນເໝືອນກັນແຫຼະກັບງູເຫົ່າ ງູຈົງອາງ. ຄົນຊຸມື້ນີ້ຮູ້ຈັກບໍ່ແລ້ວເນາະ ຖອນກ້າໄວ້ເປົ່າຟ້ໍໆ ນ້ອຍກວ່ານິ້ວກ້ອຍອີກເດ້ ນ້ອຍໜຶ່ງເດ້ ຈັ່ງຊີ້ ມຶງເຄີຍເຫັນບໍ່? ຈັ່ງຊີ້ແລ້ວ ເຖົ້າຊິຕາຍແລ້ວ ຍັງຮູ້ຈັກຫຍັງຢູ່ ເຂົາບໍ່ເຄີຍເຫັນກໍວ່າເຂົາ ມຶງບໍ່ເຄີຍເຮັດນາຕິ ມຶງດຳນາເປັນບໍ່? ຫຼືວ່າມຶງໃສ່ເຂົ້າໂຍນ ນັກວິຊາການໃສ່ເຂົ້າໂຍນ ໂຍນພໍ່ໂຍນແມ່ມຶງບໍ? ຮຽນຈົບມາແລ້ວຊິມາສອນພໍ່ສອນແມ່ໃຫ້ໂຍນເຂົ້າຫັ້ນນະ ໂອ້ຍ ພໍ່ກັບແມ່ກໍຕີປາກມັນເລີຍ ດ່າມັນ ພໍ່ແມ່ມຶງພາເຮັດບໍ່ ກໍບໍ່ວ່າເນາະ ຊັ້ນແຫຼ້ວ. ຫຼົກກ້າ ມັນມີງູນ້ອຍໆ ເປັນງູເຫົ່າດຳໆເດ້ ນ້ອຍໆ ສ່ຳກັນກັບເບິດທຸກຢ່າງ ກໍເໝືອນງູເຫົ່າງູຈົງອາງເລີຍລະ ເປົ່າຟ້ໍໆນະ ຊີ້ກໍມີຫຼາຍອັນຫຼາຍແບບ ຫຼົກກ້າໄປນຳ ເຈັບແອວໄປນຳ ມັດໄປນຳ ທອບກ້າ ເຕະກ້າ ມີເບິດ ແລ້ວ ແລ້ວຄວນນ້ອມເຂົ້າມາ ນ້ອມເຂົ້າມາເຖິງຄວາມລຳບາກຕົວເອງ. ຝົນຕົກ ບັດປ່ຽງປ້າງ ປ່ຽງປ້າງມາ ໂອ້ຍ ຢ້ານເດ້ບັດນີ້ເນາະ. ນັ້ນແຫຼ້ວ ຝົນຕົກບຶ້ມບຶ້ມມາ ບັດນີ້ກໍຟ້າເຫຼື້ອມພຸບພັບພຸບພັບ ຈັກຊິໄປລີ້ໄປຫຼົບຢູ່ຈັ່ງໃດ. ດັງໄຟຂຶ້ນໄວ້ຕະລຸ່ມຕະລ່າງ ຝົນກໍສາດມາ ດັບໝັ້ງ ຕິດໝັ້ງ ນັ່ງພາວະນາ ນັ່ງນຶກ ນົບມືໃສ່ຫົວ ຢ້ານຕາຍ ຢ້ານຟ້າຜ່າ. ໂອ້ຍ ເອີ້ນລູກເອີ້ນເຕົ້າມາ ໃຫ້ມາເຊົາຮົ່ມເຊົານັ້ນນຳກັນ ຮົ່ມຜ້າໄວ້ກໍມີເນາະ. ຊັ້ນແຫຼ້ວ ນີ້ພູດໃຫ້ເຖິງ ພູດໃຫ້ທຸກຄົນເຫັນຄວາມລຳບາກໃນການທຳມາຫາກິນ. ເກີດມາກໍແຄ່ຫາກິນຊາມຕາຍນີ້ແຫຼະ. ບາງພວກກໍຜິດກັນນຳເຂດແດນໄຮ່ນາເນາະ ປັ້ນຄັນນາ ເຮັດຂີ້ຕົມໄຫຼໄປເລື້ອຍ ຊ້ອນຄັນນາເອົາຂອງກັນ ຫຍັບຮົ້ວກັນ ຜິດກັນເລື່ອງນັ້ນເລື່ອງນີ້ສາລະພັດ. ໃນຄິດເບິ່ງກໍ ພວກເຮົານັ້ນເຄີຍທະເລາະເບາະແວ້ງ ເຄີຍຮັກ ເຄີຍກຽດ ເຄີຍໂກດ ຫຼືເຄີຍທະເລາະເບາະແວ້ງກັນພຽງໃດກໍຊ່າງເຖາະ ຄິດດີໆ ປັດຈຸບັນນະ ທຸກວັນນີ້ເຮົາຍັງມີຊີວິດຢູ່ ໃຫ້ອະໄພໃຫ້ກັນຊະ. ມັນບໍ່ມີຫຍັງ ສຸດທ້າຍແລ້ວພວກເຮົາກໍຕາຍໃຜຕາຍມັນນະ. ສິ່ງທີ່ຜ່ານມາແລ້ວແກ້ໄຂບໍ່ໄດ້ ບໍ່ຕ້ອງໄປຄິດເຖິງມັນ ໃຫ້ມັນໂກດ ໃຫ້ມັນກຽດກັນເນາະ. ຕ້ອງສະຫຼັດສະຫຼະຄວາມເຫັນຕ່າງໆທີ່ເຄີຍ ຄົນເຮົາບໍ່ ເກີດມາບໍ່ຜິດພາດຈັກຢ່າງບໍ່ມີ ຍ່ອມຜິດພາດມາເບິດທຸກຄົນ. ຖ້າມັນຮູ້ສຳນຶກ ໃນຈິດສຳນຶກໄດ້ແລ້ວວ່າ ແຕ່ກີ້ເຮົາເປັນຄົນແບບນັ້ນແບບນີ້ ເພາະວ່າຄວາມບໍ່ຮູ້ ເພາະວ່າຄວາມເຫັນແກ່ຕົວ ເພາະວ່າຄວາມຢາກຂອງເຮົາເອງ ຫຼາຍໆຢ່າງ. ບາງຄົນກໍໄປລັກອັນນັ້ນອັນນີ້ກັນເດ້ ລັກເຫັດ ແຕ່ກີ້ມີເຫັດເຟືອງນີ້ ລ້ອມເຟືອງເນາະ ລ້ອມເຟືອງ ຈັ່ງຊັ້ນແຫຼະ ໄປຫາເປີດລັກເຫັດເຟືອງກັນກໍມີ ໄປລັກໜໍ່ໄມ້ກັນກໍມີ ລັກບັກພິກກັນກໍມີ ຜັກອີ່ຕູ ຫົວສີໄຄ ຕະໄຄ ຂ່າ ຂີງ ເນາະ. ອັນໃດມັນຜິດພາດມັນກໍປ່ອຍມັນຊະ ນັ້ນແຫຼະ ໃຫ້ເຫັນຄວາມລຳບາກ ໃຫ້ຄວາມລຳບາກ ໂອ້ ໃນຄວາມຫິວ ຄວາມຫິວເປັນໂລກຢ່າງຍິ່ງເດ້ ໂລກຫຍັງລະ ໂລກອັນທີ່ເຮັດກໍ່ໃຫ້ເກີດຄວາມໂລບ ຄວາມໂກດ ຄວາມຫຼົງນັ້ນແຫຼະ ໂລກພວກນີ້ແຫຼະ. ພວກເຮົາມີຊີວິດຢູ່ກະຖອນຊະ ຄິດສຳນຶກລະລຶກຢູ່ໃນໃຈຊະວ່າ ເກີດເປັນຫຍັງກະຊ່າງ ບາດນີ້ ລ້ວນທຸກທັງນັ້ນ ເກີດມາກະຫາກິນຊາມຕາຍເໝືອນກັນເບິດ. ຄົນພາກກາງກະເຮັດໄຮ່ເຮັດນາເໝືອນກັນແຫຼະ ຄົນອີສານ ພາກໃຕ້ແຕ່ກີ້ກະເຮັດເໝືອນກັນນັ້ນແຫຼະ. ພວກຢາງພວກເຢິງມັນມາທີຫຼັງດອກເນາະ ປູກຢາງ ປູກອ້ອຍ ປູກມັນສຳປະຫຼັງ ປູກຖົ່ວດິນ ປູກເຂົ້າໂພດ ມີແຕ່ແນວຫາລ້ຽງຊີບເຈົ້າຂອງເອງ. ວ່າດຳນາ ຝົນຕົກມາ ບາງທີກໍຢາກດັນໃຫ້ມັນແລ້ວກໍສູ້ໃສ່. ຟ້າຜ່າຟ້າຮ້ອງດັງແລ້ວກໍຕົກໃຈຢ້ານແລ່ນຂຶ້ນຖຽງກໍມີ. ຈັ່ງຊັ້ນລະ ງົວຄວາຍໜາວສັ່ນ ທັນມັນໜາວ ຝົນຕົກ ລົມມັນກໍໄປບໍ່ໄດ້ເພາະມັນກໍຢ້ານຄືກັນເດ້ ມັນເວົ້າບໍ່ໄດ້ ແຕ່ວ່າມັນກໍເວົ້າຂອງມັນນັ້ນແຫຼະ. ແລ້ວໝາ ຝົນຕົກ ໝາຢ້ານຟ້າ ແລ່ນຂຶ້ນມານອນຢູ່ເທິງຖຽງນຳຄົນ ຢູ່ໃກ້ໆຄົນນັ້ນແຫຼະ ຄົນກໍຖີບລົງໄປກໍມີ ວ່າມັນເປື້ອນມັນຮົກເນາະ. ໝ່ອງໃດມີກອງໄຟ ຄົນນອນຂົດທັງເຂົ້າໄປຕາມໃຕ້ລຸ່ມຕາລ່າງຖຽງນານັ້ນແຫຼະ. ນັ້ນແຫຼະ ຄິດເບິ່ງເດີ ພາບເກົ່າໆ ລຳບາກຄືຫຍັງເນາະ. ໜາວສັ່ນ ພວກເດັກ ວ່າຝົນຊາຝົນເຊົາແດ່ ພວກເດັກນ້ອຍໃສ່ເບັດເປັນກໍໄປຫາໃສ່ໄປ ຫາເຫຍື່ອຂີ້ກະເດືອນມາໃສ່ໄປ ປາເຂັງນ້ອຍ ຕອດຂີ້ກະເດືອນ ຈັ່ງຊັ້ນລະ. ຄົນເກົ່າໆມັນຮູ້ຈັກເບິດລະແນວມື້ນີ້ ເຊື່ອວ່າຊິແລ້ວໄຮ່ແລ້ວນາ ຫາອັດຄັນນາຂາດ ເນາະ ຫາຄັນນາໝ່ອງຫັ້ນໝ່ອງນີ້ ຢ້ານບໍ່ໄດ້ຢູ່ໄດ້ກິນເຂົ້າ ໝ່ອງໃດມັນຕາຍ ຈົ່ງກ້າໄວ້ຕາສາມເດ້ ຕາສາມເຮັດໄປ. ແລ້ວຈັ່ງຊັ້ນແຫຼະ ມັນພູດເຖິງຄວາມລຳບາກຕ່າງໆ ໃນການທຳມາຫາກິນ. ບາງທີກໍເຈັບໄຂ້ໄດ້ປ່ວຍໄປພ້ອມໃນລະດູທຳນາ ຕອນຊ່ວງດຳນານັ້ນເນາະ. ໄດ້ຖິ້ມໄຮ່ຖິ້ມນາໄປເບິ່ງກັນປ່ວຍເດ້. ທີ່ຈິງມັນບໍ່ໄດ້ຢາກປ່ວຍເດ້ ແຕ່ວ່າດ້ວຍຄວາມບໍ່ເຂົ້າໃຈທຳມະບາງຢ່າງ ເວລາປ່ວຍເວລາກໍແລ່ນໄປຫາສານເຈົ້າປູ່ຕາເນາະ ແລ່ນໄປຫາໝໍຜີໝໍ ຫັກໄມ້ໃສ່ໝໍ ເພື່ອຊິເບິ່ງວ່າເຮັດຜິດຫຍັງ ຢາກໃຫ້ເຈົ້າປູ່ເຈົ້າຕາອະໄພໃຫ້ ຈັ່ງຊັ້ນຈັ່ງຊີ້ ສາລະພັດນັ້ນແຫຼະ ມັນບໍ່ຮູ້ ແຕ່ກໍໄປເຝົ້າກັນຢູ່ໂຮງບານນັ້ນແຫຼະ. ຈັ່ງຊັ້ນແຫຼະ ຄຳວ່າປ່ວຍ ມັນກໍບໍ່ພ້ອມທີ່ຊິປ່ວຍເດ້ ໃຜກໍດີເນາະ. ຄຳວ່າຕາຍກໍເໝືອນກັນ ມັນກໍບໍ່ມີເວລາວ່າ ພ້ອມແລ້ວທີ່ຈະຕາຍ ພ້ອມແລ້ວທີ່ຈະປ່ວຍ ມັນກໍບໍ່ມີຄືກັນເດ້ເນາະ ແມ່ນບໍ່? ແລະ ຊ້ຳເຮົາມີຊີວິດຢູ່ ໃຜກໍດີ ຢ່າລໍເວລາພ້ອມທີ່ຈະມາຝຶກຫັດປະຕິບັດທຳ ຈົ່ງກະຊາກມັນມາເລີຍ ແມ່ນບໍ່ລະ? ຕັ້ງແຕ່ປ່ວຍມັນຍັງບໍ່ມີເວລາພ້ອມ ຂີ່ລົດຈັກກະຍານມໍເຕີໄຊໄປຢູ່ດີ ໄປປົວະ ແຂ້ງຂາຫັກ ມັນບໍ່ທັນໄດ້ພ້ອມທີ່ແຂ້ງຂາຫັກເດ້ ໃຜກໍດີ ມັນບໍ່ພ້ອມທີ່ຊິຜ່າໄສ້ຕິ່ງ ມັນບໍ່ພ້ອມທີ່ເປັນມະເຮັງ ມັນບໍ່ພ້ອມດອກທີ່ຊິເປັນໂລກເບົາຫວານ ມັນບໍ່ພ້ອມດອກທີ່ເປັນອຸບັດຕິເຫດນັ້ນນີ້ ມັນບໍ່ພ້ອມຈັກຢ່າງ. ແລ້ວຊ້ຳມີຊີວິດຢູ່ ກໍລອງທຽບໃສ່ກັນເບິ່ງນັ້ນລະເວີຍ ມັນຊິພ້ອມຍາມໃດ? ມັນບໍ່ມີແນວພ້ອມເດ້ ແຕ່ປ່ວຍຍັງບໍ່ພ້ອມແໝ. ຍ່າງມາດີໆ ແຕບແດບ ແຕບແດບ ແຕບແດບນີ້ ໄປເມີນລົ້ມປົວະ ເປັນອຳມະພຶກອຳມະພາດຊ້ຳກໍຍັງມີ. ຂີ່ຈັກກະຍານຕົກຮ່ອງນ້ອຍໆ ຄວາກໜ້າໄຖໄປນຳດິນ ແຂ້ວຫັກກໍຍັງມີເນາະ. ມັນພ້ອມແລ້ວເຫຼືທີ່ຊິຟັນຫັກຫັ້ນ? ມັນພ້ອມແລ້ວບໍ່ທີ່ຊິລົ້ມຫົວແທກຫົວໄຖນັ້ນເນາະ? ມັນພ້ອມແລ້ວບໍ່ທີ່ພິການເຈັບປ່ວຍນັ້ນນະ? ມັນພ້ອມແລ້ວບໍ່ ແຂ້ງຂາຊິຫັກ? ຈັ່ງຊັ້ນກໍວ່າພ້ອມເປັນໂລກມະເຮັງແລ້ວບໍ່? ນັ້ນແຫຼະ ຊາກມັນມາກໍຊາກມັນມາ. ເອີ້ນວ່າ ການໃຫ້ຜົນຂອງກຳມັນເປັນອີ່ຫຍັງທີ່ລຶກລັບ ຫຼື ອະທິບາຍຍາກຢູ່ເດ້. ບາງຄົນຂີ່ຈັກກະຍານຕອກໆໆໄປ ອັນໃດໜຶ່ງກໍຊົນກັນຊ້ຳ ແຂ້ງຂາຫັກໄປຊ້ຳກໍມີ. ແລ້ວກໍນັ້ນເອີ້ນວ່າການໃຫ້ຜົນຂອງກຳຢ່າງໜຶ່ງ. ບາງຄົນມື່ນລົ້ມຊື່ໆ ຫົວຟາດພື້ນປົວະບໍ່ຕາຍ ກໍເປັນອຳມະພຶກອຳມະພາດໄປ. ນີ້ກໍການໃຫ້ຜົນຂອງກຳອັນໜຶ່ງ. ເປັນໂລກມະເຮັງກໍເປັນການໃຫ້ຜົນຂອງກຳອັນໜຶ່ງ, ໂລກທຸກໂລກທຸກຊະນິດ ນັ້ນແຫຼະ ຫຼາຍຢ່າງ. ເພາະວ່າຫຍັງ? ເອີ້ນວ່າມັນບໍ່ມີບຸນອັນເປັນເຄື່ອງຮັກສາເຈົ້າຂອງໄວ້ ເຂົ້າໃຈບໍ່ລະ? ບຸນຍະລິດບໍ່ກໍ່ບໍ່ເກີດ ເພາະວ່າເຈົ້າຂອງບໍ່ເພີ່ມບໍ່ເຕີມບຸນ, ລໍແຕ່ເວລາພ້ອມສາກ່ອນ ຖ້າມີຄົນຊັກຈູງຊັກຊວນປະຕິບັດທຳ, ບາງຄົນສູນໃສ່ເຂົາວືໆກໍມີເດ້. ເອົ້າ ເຂົາຊວນໄປຟັງທຳ ເຂົາຊວນໄປປະຕິບັດຊື່ໆ ກໍຊິສູນ ກໍຊິໄປດ່າອີ່ຫຍັງຮອດພະຮອດຄົນຜູ້ຊວນກໍມີເດ້. ວ່າມາໄກ ເຮັດຢູ່ໃສກໍໄດ້ດອກບຸນວ່າຊັ້ນ. ມຶງຄືບໍ່ເຮັດ ຖ້າວ່າເຮັດຢູ່ໃສນັ້ນເນາະ ແມ່ນບໍ່ລະ? ມຶງໄດ້ແລ້ວ ມຶງເຂົ້າໃຈແລ້ວບໍ່ ທຳມະນັ້ນ? ບຸນບໍ່ແມ່ນແຄ່ທານເດ້. ດີບໍ່ດີ ທານບໍ່ເປັນບຸນເດ້. ທານເປັນບາບ ທານເພີ່ມທຸກ ແມ່ນບໍ່ຊັ້ນ? ທານແລ້ວຂໍ ທານແລ້ວແລກ. ບາງຢ່າງໄປໄຫວ້ພະ ສວດມົນກໍສາບແຊ່ງຄົນອື່ນຊ້ຳເດ້, ສາບແຊ່ງເຂົາຕາຍ ເຂົາຊິບຫາຍເດ້, ມັນສູນ ມັນບໍ່ໄດ້ດັ່ງໃຈ, ມັນໄປໂທດວ່າເຂົາຂັດເຂົາຂວາງ ບໍ່ໄດ້ນັ້ນເປັນນີ້ເນາະ. ວ່າເຈົ້າຂອງທຳບຸນເດ້. ນີ້ແຫຼະ ການໃຫ້ຜົນຂອງກຳຕ່າງໆນະ, ບໍ່ວ່າຊິລື່ນລົ້ມ ຫົວແຕກ ເປັນອຳມະພຶກອຳມະພາດ ເຈົ້າຊາຍເຈົ້າຍິງນິນທາໄປ, ບາງຄົນກໍແຂ້ງຂາຫັກໄປ, ບາງຄົນກໍຖືກລົດຊົນໄປ ໄດ້ຕັດແຂ້ງຕັດຂາກໍມີ. ຫຼາຍຢ່າງທີ່ຮຽກວ່າຄົນເປັນເບິດບຸນ, ມັນບໍ່ມີເຄື່ອງປົກປ້ອງຄຸ້ມຄອງ, ມັນບໍ່ມີຄຸນນະທຳອັນເປັນເຄື່ອງປົກປ້ອງບຸກຄົນຜູ້ປະພຶດທຳ, ເຈົ້າຂອງໄມ່ປະພຶດທຳ. ບຸນກຳທັງຫຼາຍຕາມຄວາມຈິງນັ້ນ ໄມ່ອາດສາມາດປົກປ້ອງໄດ້ ເພາະຕົວເອງໄມ່ມີ, ເຂົ້າໃຈບໍ່ລະ? ສຳລັບຄົນທີ່ມາຝຶກຫັດປະຕິບັດທຳໄປພ້ອມບັດນີ້ ມັນກໍມີເຄື່ອງຕ້ານກັນໄວ້ເດ້. ແທນທີ່ຊິລື່ນລົ້ມຫົວນອກ ຊິເປັນອຳມະພຶກອຳມະພາດ ກໍລົ້ມ ກໍກົ້ນຂີ້ຖັງຊື່ໆເດ້. ພໍແຕ່ເຈັບ ເຈັບຊື່ໆນັ້ນ. ສຳລັບຄົນທີ່ມາທຳບຸນທຳທານ ແລະ ຝຶກຫັດປະຕິບັດທຳຕົວເອງ ເຂົ້າໃຈບໍ່ລະ? ນັ້ນແຫຼະ ສົມຄວນຊິຕາຍບໍ່ຕາຍກໍມີ ແລ້ວກໍເກີດໃຫ້ລະລຶກນຶກໄດ້ວ່າ ຄົນເຮົາບໍ່ຄວນປະໝາດ, ກູນີ້ບໍ່ຄວນປະໝາດເລີຍ, ກູຕ້ອງຝຶກຫັດປະຕິບັດທຳກໍມີ. ຈັ່ງຊັ້ນຕົວະ ຫຼາຍຢ່າງຢູ່ທີ່ຕ້ອງອະທິບາຍລາຍລະອຽດນະ. ຫາຢູ່ຫາກິນບໍ່ໄດ້ ຝືດເຄືອງ ເພາະວ່າເຈົ້າຂອງບໍ່ເຄີຍໃຫ້ທານ ແມ່ນບໍ່ລະ? ບາງທີກໍໄປໄຖນາ ຫຼື ອັນໃດໜຶ່ງ ເຮັດໃຫ້ເປັນຄົນພິການໄປ ຕັດນິ້ວ ຕັດຕີນ ຕັດມືກໍມີ ເພາະວ່າບໍ່ມີທຳຮັກສາ ບໍ່ມີບຸນ ບໍ່ມີທຳນັ້ນແຫຼະ. ມັນຈັກຊິອະທິບາຍຈັ່ງໃດ ມັນຈັ່ງຊິເຂົ້າໃຈເນາະ. ບໍ່ມີຄຸນນະທຳໃນເປັນເຄື່ອງຮັກສາຂອງເຈົ້າຂອງເອງ. ມັນບໍ່ມີແນວຕ້ານ. ເຂົາມາໃຫ້ຜົນເມື່ອໃດໄດ້ເມື່ອນັ້ນ ແມ່ນບໍ່ຊັ້ນ? ນີ້ແຫຼະ ຈັ່ງວ່າເວົ້າຂອງການໃຫ້ຜົນຂອງກຳ ມັນ 10 ຢ່າງພຸ້ນເດ້ ທີ່ເວົ້າມາ. ກຳປາກຄອກມັ້ງ, ກຳທີ່ໃຫ້ຜົນມັນ ທິດຖະເວທະນີຍະທຳໃນຂະນະນີ້ ທັງບຸນແລະບາບມັ້ງ, ໃນພรุ่ງນີ້ ໃນມື້ລືນນີ້ ໃນຊາດໜ້າ ໃນຫຼາຍໆຊາດ ແລະ ຕໍ່ໆໄປອີກ ນັບເປັນກັບ ເປັນແສນກັບ ຕະຫຼອດທັງເປັນອະສົງໄຂ. ໂອ້ ບໍ່ທຳມະດາເດ້ ການໃຫ້ຜົນຂອງມັນ. ແຕ່ວ່າເມື່ອເຮົາຝຶກຫັດປະຕິບັດທຳໄວ້ ກໍເກີດກາຍເປັນບຸນຍະລິດ ເພິ່ນເອີ້ນວ່າ ທຳຍ່ອມຮັກສາບຸກຄົນຜູ້ປະພຶດທຳ. ມັນມີເຄື່ອງຕ້ານ. ນັ້ນແຫຼ້ວ ບາງຄົນກໍເປັນຄົນຊື່ຢູ່ ແຕ່ວ່າບໍ່ຮູ້ວ່າເຈົ້າຂອງເຄີຍເລວໄວ້ແຕ່ຊາດໃດ. ເປັນຄົນຊື່ສັດ ເປັນຄົນບໍ່ລັກບໍ່ຈົກ ບໍ່ທຳມາຫາກິນ ມັກຊ່ວຍເຫຼືອແບ່ງປັນຄົນ ແຕ່ວ່າຖືກຄົນອື່ນໂກງກໍມີບາດນີ້. ນັ້ນແຫຼ້ວ ນັ້ນແຫຼະ ການເວລາ ການໃຫ້ຜົນຂອງກຳຕ່າງໆ ໃນອະກຸສົນລະກຳທັງຫຼາຍ. ຄຳວ່າກຳນີ້ກໍມີທັງກຸສົນລະກຳ ແລະ ອະກຸສົນລະກຳ. ແຕ່ວ່າເຮົາເວົ້າເລື່ອງອະກຸສົນລະກຳຕອນນີ້ ເອີ້ນວ່າບາບມັນໃຫ້ຜົນກໍໄດ້. ນັ້ນແຫຼະ ຖືກເຂົາຂີ້ຕົວະຫຼອກຕົ້ມ ໃນຄົນຮູ້ຈັກກັນນັ້ນແຫຼະ ໄວ້ເນື້ອເຊື່ອໃຈ ຢືມເງິນໃຫ້ກູແດ່ ແມ່ນບໍ່? ເອົາໃບນາ ໃບນັ້ນນີ້ ໄປເຂົ້າ ທ.ກ.ສ. ໄປຢືມອັນນັ້ນນີ້ກັນນັ້ນແຫຼະ. ດ້ວຍຄວາມໄວ້ເນື້ອເຊື່ອໃຈ ກໍຢືມໃຫ້ເຂົາ ເອົາຕົວເອງນັ້ນແຫຼະໄປປະກັນເນາະ. ຄ່ອຍໆຖືກຊຶມຊາບໂກງ ຊິໄປຖາມໃຫ້ເຂົາມາໃຊ້ຊ່ອຍນັ້ນນັ້ນນີ້ ກໍເກງອົກເກງໃຈເດ້ເນາະ. ຈັ່ງຊັ້ນແລ້ວ ບາງຄົນກໍຢືມໃບນາໄປເຂົ້າທະນາຄານໃຫ້ ບາງຄົນກໍຫຼາຍຢ່າງ ເອົາໄປມາເລີຍ ຄິດບໍ່ອອກເດ້ ຄົນມັນບໍ່ປະຕິບັດທຳ. ປັນຍາທຳເທົ່ານັ້ນເດ້ ສາມາດໃຫ້ທາງອອກແກ່ໂລກໄດ້ ເຈົ້າວ່າລະ. ປັນຍາທາງໂລກກໍບໍ່ ມີແຕ່ຊິຢືມໄປໜ້າ ແລ້ວກໍໜັກໄປໜ້າ ເປັນທຸກໄປໜ້າ ແມ່ນບໍ່ລະ? ເຖິງກັບຂ້າກັນເປັນສຸດທ້າຍ ຂ້າກັນຕາຍເປັນສຸດທ້າຍ ມັນອົດບໍ່ໄດ້ນະ. ຈັ່ງຊັ້ນແຫຼະ ນີ້ແຫຼະຄຳວ່າການໃຫ້ຜົນຂອງກຳ ໃຫ້ຢ່າງແຍບຄາຍກໍມີ ໃຫ້ຢ່າງຫຍາບກໍມີ ໃຫ້ແຂນຂາຂາດຂາຫັກກໍມີ ໃຫ້ຈົນວ່າບໍ່ມີຢູ່ບໍ່ມີກິນ ບໍ່ມີໄຮ່ມີນາຊິຢູ່ກໍມີ. ເກີດກາຍຊ້ຳເຕີມທຳລາຍຮ່າງກາຍເຈົ້າຂອງອີກ ຄືຕິດເຫຼົ້າຕິດຢາຕິດຫຍັງໄປເດ້ບາດນີ້ເນາະ ກາຍເປັນຄົນບ້າໄປເລີຍ. ນັ້ນໝົດໂອກາດໃນການປະຕິບັດທຳເລີຍ ບ້າໄປແລ້ວ. ຈັ່ງຊັ້ນແຫຼະ ຕອນນີ້ມັນບໍ່ທັນໄດ້ບ້າ ມັນເປັນຫຍັງຄືບໍ່ກະຊາກເຈົ້າຂອງອອກມາ ຈະມາຟັງທຳ? ການຟັງກໍເປັນການປະຕິບັດທຳແລ້ວ ເປັນການປະພຶດທີ່ຈິດ ປະພຶດທຳທາງຈິດ ໝາຍເຖິງວ່າເມື່ອສຸຕະມະຍະປັນຍານີ້ ປັນຍາ ຫຼື ຄວາມຮູ້ເຫັນ ຄວາມຮູ້ແຈ້ງເຫັນຈິງຕາມຄວາມເປັນຈິງ ດ້ວຍການຟັງ ທິດຖິປັດຕະ ມີຄວາມເຫັນຕົງກັບຄວາມເປັນຈິງຈາກປະສົບການຕົວເອງ ແລະ ການໄດ້ຮູ້ໄດ້ເຫັນຕ່າງໆຜ່ານມາແລ້ວ ທຳໃຫ້ເກີດຂໍ້ຄິດໄດ້ ນີ້ເກີດການຄິດໃກ້ຄວນພິຈາລະນາ ຖ້າທຳໃຫ້ເກີດການສະຫຼຸບຜົນລົງໄດ້ ມັນແມ່ນຄວາມເພິ່ນ ນັ້ນແຫຼະ ຟັງໄປແລ້ວ ບາດນີ້ມັນນ້ອມເຂົ້າຫາຕົນເອງ ເອີ ກູເປັນຈັ່ງຊັ້ນເບິດສູ່ອັນສູ່ແນວເດ້ ເວລາເພິ່ນສະແດງໄປ ຕະກີ້ຢາກໄດ້ນັ້ນນີ້ ລັກເອົາຂອງເຂົາມັ້ງ ໃຊ້ວິທີເລ່ຫຼ່ຽມ ໃຊ້ຄຳເວົ້າຄົດໂກງເອົາມັ້ງ ຫຼືເອົາດື້ໆມັ້ງ ຕູ້ເອົາມັ້ງ ໜ້າດ້ານໜ້າມຶນເອົາເລີຍກໍມີ ອາໄສເຂົາເປັນຄົນເກງໃຈຄົນ ຈັ່ງຊີ້ກໍມີ ນັ້ນແຫຼະ ຈັ່ງວ່າເລື່ອງຂອງກຳມັນເປັນເລື່ອງອະຈິນໄຕຢູ່ ແຕ່ວ່າເຮົາກໍບໍ່ອະຈິນໄຕສຳລັບເຮົາກໍແລ້ວກັນ ກໍເລີຍນຳມາເວົ້າ ເພາະວ່າຫຼາຍໆຄົນຄິດບໍ່ພໍ້ເດ້ ຄິດບໍ່ອອກເດ້ແນວຈັ່ງຊີ້ເນາະ ທັງໆທີ່ເປັນເລື່ອງຂອງຕົນ ເໝືອນກັບຄົນທັງຫຼາຍບໍ່ຮູ້ຈັກວ່າເຈົ້າຂອງຫາຍໃຈນັ້ນແຫຼະ ເໝືອນກັບຄົນທັງຫຼາຍເວລາກິນເຂົ້າບໍ່ໄດ້ຢູ່ກັບຕົນເອງ ກໍບໍ່ເຂົ້າໃຈອີກ ຈ້ຳປົ່ນໃສ່ປາກຢູ່ ແຕ່ວ່າຄວາມຄິດຄວາມຮູ້ສຶກໄປຢູ່ນຳຜູ້ອື່ນ ນັ້ນແຫຼະ ເອີ້ນວ່າບໍ່ໄດ້ຢູ່ກັບຕົວເອງ ແລ້ວກໍບໍ່ເຄີຍຄິດເຖິງລົມຫາຍໃຈຕົວເອງ ນັ້ນລະເອີ້ນວ່າບໍ່ຮູ້ຈັກວ່າເຈົ້າຂອງຮອດຫາຍໃຈ ແມ່ນບໍ່ລະ? ນັ້ນແຫຼະ ທຳເທົ່ານັ້ນເດີ ຊິແຍກແຍະຜິດຖືກຊອບຊົ່ວດີ ຕະຫຼອດທັງເຮັດໃຫ້ຕົວເອງຜ່ານພົ້ນຄວາມທຸກ ຜ່ານພົ້ນຄວາມລຳບາກ ຜ່ານພົ້ນສິ່ງຕ່າງໆໄດ້. ຟັງແດ່ ຟັງຢູ່ບ້ານກໍໄດ້ ຟັງແລ້ວ ໃຄ່ຄວນແລ້ວ ພິຈາລະນາຕາມແລ້ວ ກໍຮູ້ກໍເຫັນເປັນຕາມຄວາມຈິງນັ້ນແຫຼະ ນ້ອມເຂົ້າມາໃສ່ປະສົບການເຈົ້າຂອງເອງ ເຮົາເຄີຍລັກຫຍັງ ເຮົາເຄີຍດ່າໃຜ ເຄີຍຖົກຖຽງທະເລາະເບາະແວ້ງກັບໃຜ ຕົບຕີກັບໃຜ ເຄີຍຮັກໃຜ ເຄີຍກຽດໃຜ ເຄີຍໂກດໃຜ ຫັນເຂົ້າມາເບິ່ງ ແຕ່ປັດຈຸບັນນີ້ຍັງມີຊີວິດຢູ່ ເຮົາຊິໄປແກ້ໄຂອະດີດບໍ່ໄດ້ ສະນັ້ນຈົ່ງແກ້ໃນປັດຈຸບັນເລີຍ. ເຄີຍໂກດກັນ ເຄີຍກຽດກັນ ກໍວາງອອກຊະ ຢ່າສາບແຊ່ງເຖິງເຂົ້າກະດູກດຳເຖາະ ມັນດຳແນ່ນອນຢູ່ແລ້ວລະ ເລື່ອງກະດູກນະ ມັນຊິໄດ້ເຜົາຖິ້ມຢູ່. ແຕ່ວ່າສິ່ງທີ່ມັນຄ້າງຄາຢູ່ໃນຈິດໃນໃຈ ໃນຄວາມຮູ້ສຶກ ທີ່ມັນກຽດຄົນນັ້ນ ໂກດຄົນນັ້ນ ຍິ່ງກຽດຍິ່ງໃກ້ເດ້ ຮູ້ຈັກບໍ່ລະ? ໄມ່ໃຊ່ໄກເລີຍເດີ ເຖິງເຂົາຊິໄປຢູ່ອາເມລິກາພຸ້ນກໍຊ່າງ ຄິດເຖິງເວລາໂກດມື້ນັ້ນ ກຽດມື້ນັ້ນ ນັ້ນແຫຼະ ຍິ່ງກຽດກໍຍິ່ງເຈີ ຍິ່ງກຽດກໍຍິ່ງໃກ້ ຍິ່ງໄດ້ຢູ່ດ້ວຍກັນ. ຕາຍໄປແລ້ວ ກະແສແຫ່ງຄວາມຄິດ ກະແສແຫ່ງຄວາມຮູ້ສຶກຂອງເຈົ້າຂອງເດ້ ມັນຊິໝູນວຽນໃຫ້ໄປເຈີກັນອີກ ເຂົ້າໃຈບໍ່ລະ? ນັ້ນແຫຼະ ທານອັນສູງສຸດ ກໍຄືອະໄພທານນັ້ນເອງ. ການອະໄພໃຫ້ຜູ້ອື່ນກໍຄືການອະໄພໃຫ້ຕົວເອງ ເຂົ້າໃຈບໍ່ລະ? ມັນບໍ່ແມ່ນອະໄພໃຫ້ເຂົາດອກ ມັນອະໄພໃຫ້ຕົວເອງ. ມັນເປັນແຄ່ຄຳເວົ້າຊື່ໆດອກ. ອະໄພໃຫ້ເດີນີ້ ຄຳເວົ້າ ແຕ່ວ່າຄວາມຈິງໆຂອງເຮົານັ້ນນະ ໃຫ້ເຫັນໄພໃນວັດຕະສົງສານ ໃຫ້ເລີກລ້າງອອກມາໃນການເລີກອາຄາດກັນ. ອະໄພເຂົາກໍຄືອະໄພເຮົາ, ກຽດເຂົາກໍກຽດເຮົາ, ໂກດເຂົາຄືທຳຮ້າຍຕົນເອງ ແມ່ນບໍ່ລະ? ນອນໂມໂຫຢູ່ໃນຫ້ອງຂອງເອງ ສູນຢູ່ເຕະພຸ້ນເຕະພີ້ ເຂົາໄມ່ໄດ້ຮູ້ເລື່ອງອະໄລ ແຕ່ຕົວເອງນັ້ນແຫຼະກຳລັງທຳຮ້າຍຕົວເອງນັ້ນແຫຼະ. ເວລາໃດກໍຊ່າງທີ່ເຮົາໂກດກຽດ ຫວັງທ ທຳຮ້າຍໃຫ້ເຂົາເສຍຊີວິດເສຍສິນຢ່າງສະໃຈ ເວລານັ້ນເຮົາກຳລັງທຳຮ້າຍຕົວເອງຢ່າງຄາດໄມ່ເຖິງເດ້. ຫາກເຮົາຕາຍຕອນນັ້ນເດ້ ມັນບໍ່ແນ່ເດ້ຄຳວ່າຕາຍ. ກຳລັງຊິລົງບັນໄດ ລື່ນໄຫຼທະລຸປົວະລົງ ຄໍຫັກຕາຍຊ້ຳ ໄປນະລົກເດ້ນັ້ນ. ໄປແບບໃດ? ອາລົມມັນຄ້າງໃນຄວາມໂກດ ໃນຄວາມກຽດ ແມ່ນບໍ່ລະ? ນັ້ນແຫຼະ ຈົ່ງອະໄພໃຫ້ເຂົາຊະ ເພາະການອະໄພໃຫ້ເຂົາ ການອະໄພໃຫ້ຄົນອື່ນ ນັ້ນແຫຼະຄືການອະໄພໃຫ້ກັບຕົນເອງ. ໄມ່ໃຊ່ໃຄອື່ນທີ່ໄໜເລີຍ ມີແຕ່ຕົນເອງ. ຖ້າອະໄພໃຫ້ເຂົາແລ້ວ ໃຜສະບາຍໃຈ? ຕົວເອງ. ເຂົາຊິຮູ້ເລື່ອງບໍ່ຮູ້ເລື່ອງກໍຊ່າງເຂົາ ຊ່າງເຂົາຊ່າງໃຄ ເຂົ້າໃຈບໍ່ລະ? ຕົວເອງນັ້ນແຫຼະເກີດຄວາມສະຫວະສະຫວ່າງສະບາຍໃຈ ແລະ ອະໄພໃຫ້ກັນ. ຄິດເບິ່ງເອົາ ແຕ່ລະຄົນທຳມາຫາກິນ ລ້ຽງລູກລ້ຽງຫຼານ ທະເຍີທະຍານຢາກ ເຄີຍທຳຜິດ ເຄີຍລັກ ເຄີຍສາບແຊ່ງ ເຄີຍດ່າ ເຄີຍມີຄວາມລະໂມບໂລບມາກໃນການຢາກໄດ້ຂອງເຂົາ ຫຼາຍຢ່າງນະ. ໃຫ້ຄິດເຫັນຄວາມຈິງຂອງຕົນເອງ ແລ້ວກໍນ້ອມນຳເຂົ້າມາຊະ. ເລີກປາດຖະໜາຄວາມຢາກໄດ້ ຢາກດີ ຢາກມີ ຢາກເປັນນັ້ນນີ້ຊະ. ຫັນເຂົ້າມາ ມາຫາໃຈເຈົ້າຂອງແດ່ ໃຫ້ມັນໄດ້ພັກແດ່. ກິເລດພັນຫ້ານີ້ ບໍ່ວ່າຈະເປັນຊ້າງ ມ້າ ວັວ ຄວາຍ ບ້ານ ທີ່ດິນ ຕົ້ນໄມ້ແຕ່ລະຕົ້ນ ເງິນທອງ ຊັບສິນຕ່າງໆ ຊື່ສຽງ ຍົດຖາ ບັນດາສັກ ລວມແລ້ວ 1500 ຢ່າງ. ຄວາມຄິດຂອງເຮົາແລ່ນຫາ ວິ່ງຫາ ສະແຫວງຫາເນາະ. ຢາກໄດ້ທີ່ດິນຢ່າງນັ້ນ ຢາກໄດ້ຕົ້ນໄມ້ຢ່າງນັ້ນມາສ້າງບ້ານ ຢາກໄດ້ລົດແບບນັ້ນ ຢາກໄດ້ເງິນແບບນັ້ນ ຢາກໄດ້ທອງ ຢາກໃຊ້ແບບນີ້ ຢາກໂກ້ຫຼູ ຢາກໄປທ່ອງໄປທ່ຽວຕົງນັ້ນຕົງນີ້ ຢາກປູກອ້ອຍ ຢາກປູກມັນ ຢາກລ້ຽງປາ ຢາກລ້ຽງກຸ້ງ ລ້ຽງຫອຍ ສາລະພັດ. ຈິດໃຈຂອງເຮົານັ້ນຢູ່ແຕ່ກັບສິ່ງອື່ນ ມັນບໍ່ໄດ້ພັກຜ່ອນເລີຍ ມັນບໍ່ເຄີຍພັກເລີຍ ເຂົ້າໃຈບໍ່ລະ? ແລ້ວກໍຄິດເຖິງຜົວ ຄິດເຖິງເມຍ ຄິດເຖິງລູກ ຄິດເຖິງຫຼານ ຈົນຄົນໜຸ່ມຄົນສາວກໍຄິດເຖິງກັນເອງ ກໍມີຄວາມໃຝ່ຝັນຢາກຢູ່ນຳກັນ ກໍວ່າໄປ. ບໍ່ທັນໄດ້ຄິດພໍ້ເດ້ ເລື່ອງວ່າຊິທຸກຍາກລຳບາກໃນການໄປທຳມາຫາກິນຮ່ວມກັນນັ້ນ ແມ່ນບໍ່ລະ? ບໍ່ຄິດພໍ້ເດ້ ກໍມີແຕ່ກູຊິເອົາຊະກ່ອນ ເອົາຊະກ່ອນເນາະ ຕາສິນ. ຄືຕາສິນນີ້ແຫຼະ ບໍ່ໄດ້ຄິດພໍ້ເດ້ວ່າພໍ່ເຖົ້າແມ່ເຖົ້າຊິເປັນຕາຊັງເນາະ ໂດຍສະເພາະແມ່ເຖົ້າຕາສິນ ໂອ້ຍ ສຸດຍອດເນາະ ແມ່ເຖົ້າຜີປອບນີ້ເນາະ ຕາສິນ ຈົ່ມຢູ່ແບບ ປານວ່າເຈົ້າຂອງໃຫ້ລູກຂີ່ເຄື່ອງບິນໄປໂຮງຮຽນ ປານວ່າກິນທອງຄຳກັບເພັດເນາະ ທຸກຄືເກົ່າຫັ້ນແຫຼະ ຫາຊ້ອນຮວກ ຫາເກັບບັກບົກມາພາກັນກິນຢູ່ ຊ້ອນກົບຊ້ອນປູຄືເກົ່ານັ້ນແຫຼະ ມາຫາກິນຕົ້ມບັກຫອຍມື້ນັ້ນລະເນາະ ຕາສິນ ແມ່ນບໍ່? ປານວ່າມັນເຫຼື້ອມຍຸບໆມາ ດຸດດັ່ງວ່າທອງຊົມພູນຸດ ມັນກໍຄືຮິບໂປຄືເກົ່າລະ. ຕາສິນຄິດຄືນຫຼັງສູນບໍ່? ເອົາໄປຄືນສົ່ງລາວຊະໄປ ຍາກຫຼາຍ. ເອົ້າ ນີ້ ມັນເປັນຕາວິເສດວິໂສຄັກຫຼາຍເລີຍ ແບກອຶ້ມຕຶ້ມໂດຍຖິ້ມທຸ່ມໃສ່ລາວໂລດ. ຫຼົງອີ່ຫຼີເດ້ ບໍ່ທຳມະດາເດ້. ພວກຢູ່ນຳພໍ່ເຖົ້າແມ່ເຖົ້າ ໂອ້ຍ ສາລະພັດ ຖ້າເຂົາຊິເວົ້າ ປານວ່າເພິ່ນວິເສດເດ້ ບາດນີ້ ດຳນາກິນຄືເກົ່າລະ ບໍ່ໄດ້ເຫັນວ່າເດັດດວງດາວມາທອດກິນດອກເນາະ. ຈັ່ງຊັ້ນ ບາດນີ້ ບໍ່ໄດ້ຫາລັກໄຂ່ເປັດມາທອດ ໄຂ່ເປັດໄຂ່ໄກ່ນີ້ແຫຼະທອດ ນັ້ນແຫຼະ ສາລະພັດ. ນັ້ນແຫຼະ ຄວາມຫຼົງ ຄວາມເຍີຍິງ ຄວາມບໍ່ມີທຳ ບໍ່ມີເມດຕາສົງສານເຊິ່ງກັນແລະກັນ ບັງຄັບຂົ່ມເຫງເຂົາ ໃຫ້ເຂົາເຮັດປານວ່າເຈົ້າຂອງລວຍ ແມ່ນບໍ່ຊັ້ນ? ຊິໄດ້ບຸຫ້າງສັບພະສິນຄ້າ 100 ຫ້າງ 1000 ຫ້າງ ຊິໄດ້ບຸເງິນແສນລ້ານເນາະ. ແລ້ວຫາງມື້ກໍຍັງກິນເຂົ້າກັບບັກພອກຢູ່ ແມ່ນບໍ່ຕາສິນ? ພາເຂົາຫຼົກກ້າງອມໆ ຈົ່ມດ່າເຂົາວ່າຊັ້ນ. ເອີຍ ບໍ່ໄດ້ເຫັນວ່າຊິວິເສດອີ່ຫຍັງ ເວົ້າມາຄືນຫຼັງແລ້ວສູນວະ ຕາສິນ. ໄປ ຫາມມັນ ຫາມມັນໄປຄືນ ຄິດພໍ້ລະ ແຕ່ຢາກຫົວຕົວະ. ແຕ່ກໍຕາສິນກໍຜິດຢ່າງໜຶ່ງເດ້ ຕະກີ້ເຂົາກໍລ້ຽງມາງາມໆຂອງເຂົາ ເຈົ້າລ້ຽງແນວໃດ ເຈົ້າຈັ່ງລ້ຽງເປື່ອຍໆແບບນັ້ນ. ຕາຄອນກໍຄືກັນນັ້ນລະ. ຕະກີ້ລູກເຂົາກໍຊິງາມຢູ່ດອກເນາະ ລ້ຽງຈັ່ງໃດຈັ່ງໃຫ້ມັນເປັນຍັກຂະໝູຂີແນວນັ້ນ? ໂອ້ຍ ໄປ ເອົາໄປສົ່ງເຂົາຊະ ເອົາໄປສົ່ງເຂົາເຈົ້າຊະ ເໝືອນກັນແລ້ວ. ນັ້ນແຫຼະ ຄິດນ້ອມເຂົ້າມາຫາຄວາມຈິງໃນຕົນເອງ. ອີ່ຫຍັງກໍບໍ່ທ່ຽງແທ້ແນ່ນອນ ອີ່ຫຍັງກໍບໍ່ຈີລັງ. ຕະກີ້ເຂົາກໍຊິງາມເຂົາຢູ່ນັ້ນແຫຼະ ແຕ່ວ່າດຽວນີ້ຄືເປັນເທົ່ານັ້ນບຸ. ໂອ້ ທຸກຢ່າງປ່ຽນໄປເນາະ ແຕ່ກ່ອນ ນາງພັນທຸລັດ ມັນຖືກະບອງໄລ່ຕີສົມນ້ຳໜ້າ ຊັ້ນລະ ແຫຼະ ໂລກນີ້ບໍ່ທ່ຽງແທ້ແນ່ນອນ ບໍ່ຈີລັງຢັ້ງຢືນອີ່ຫຍັງດອກ. ໃຫ້ເຫັນຄວາມທຸກຍາກລຳບາກ ກວ່າເຮົາຊິຂຶ້ນມາ ຍັງມີຊີວິດຢູ່ມາເຖິງຂະນະນີ້ ໂຫ ມັນບໍ່ທຳມະດາເດ້. ບາງຄົນກໍຕາຍໄປແຕ່ດົນແລ້ວ ຕາຍແບບບໍ່ຮູ້ຈັກຫຍັງອີກ ຕາຍແບບບໍ່ມີຄຸນນະທຳ ສິນລະທຳເລີຍ. ຕາຍລົງໄປເປັນປູເປັນປາ ເປັນກົບເປັນຂຽດ ໃຫ້ຄົນກິນຢູ່ຄືເກົ່າເນາະ. ຈັ່ງຊັ້ນແລ້ວ ເຈົ້າຂອງເຮັດອີ່ຫຍັງໄວ້ ໄດ້ເປັນເບິດທຸກຢ່າງເດີ ແຕ່ບໍ່ພົ້ນເດີ. ໄດ້ເປັນແນ່ນອນ ແລ້ວເຮົາກໍເປັນແນວນັ້ນມາແຕ່ເກົ່າກ່ອນແລ້ວ. ຖ້າຊິພູດເຖິງນີ້ນະ ເຮົາເຄີຍຂ້າຄົນ ປາດຄໍຄົນມານີ້ ນັບປະມານບໍ່ໄດ້ເດ້. ແລ້ວເຮົາກໍຖືກເຂົາຂ້າມາ ຖືກເຂົາປາດຄໍມາເໝືອນກັນ ນັບປະມານບໍ່ໄດ້ກໍຄືກັນເດ້. ເລືອດໃນແມ່ນ້ຳທະເລທັງສີ່ ໃນໂລກທັງສີ່ນີ້ ຍັງບໍ່ໄດ້ເສດສ້ຽວຂອງຊີວິດຂອງພວກເຮົາທີ່ໂດນຂ້າ ໂດນເຊືອດຄໍ ດຸດດັ່ງເປັດດັ່ງໄກ່ນີ້ ດຸດດັ່ງວົວດັ່ງຄວາຍ ດຸດດັ່ງແພະດັ່ງແກະ ນະ ຫາປະມານໄມ່ໄດ້ເລີຍ. ແລະ ຕົວເຮົາເອງກໍເຄີຍເຊືອດຄໍຜູ້ອື່ນ ດຸດດັ່ງເປັດໄກ່ ຫາປະມານໄມ່ໄດ້ເຊັ່ນກັນ. ເຂົ້າໃຈບໍ່ລະ? ເອົາແລ້ວ ນີ້ແຫຼະຄວາມສະຫຼັບຊັບຊ້ອນທີ່ເຮົາບໍ່ເຂົ້າໃຈເລື່ອງຂອງກຳ. ກຳນີ້ເປັນກາງໄວ້ສາກ່ອນ ແປວ່າກະທຳຊື່ໆ ໃນກຸສົນລະກຳ ແລະ ອະກຸສົນລະກຳ. ສ່ວນມັນ ມັນອະກຸຕິ ອະກຸສະລານີ້ ສິ່ງທີ່ທຳໃຫ້ເກີດຄວາມສຽດແທງກັບຕົວເອງ ຊຶ່ງເປັນຄວາມໄມ່ສະຫຼາດ ກະທຳແລ້ວກັບມາທຳຮ້າຍຕົນເອງເມື່ອພາຍຫຼັງ ຮຽກວ່າລະ ກຸສະ ແປວ່າຫຍ້າຄາ. ເຂົາເຈົ້າປຽບທຽບ ແຕ່ກີ້ມັນເປັນໜໍ່ ຖ້າຍ່າງເຂົ້າໄປ ໜຶ່ງໃບມັນກະບາດໄດ້ ແຕ່ເອົາມືໄປກຳໄປດຶງ ຫຼື ເດີນໄປທຳມະດາ ສອງໜໍ່ມັນກະສຽບຕີນໄດ້ ເພິ່ນເອີ້ນວ່າອະກຸ ຈັກບໍ່ລະ? ອະກຸສະລາ ຈັ່ງຊັ້ນ. ກຸສະ ແປວ່າຫຍ້າຄາ ເຂົາເຈົ້າປຽບທຽບແບບນັ້ນ. ນັ້ນແຫຼະ ການໃຫ້ຜົນຂອງອະກຸສົນລະກຳ. ຕອນນີ້ເຮົາຍັງມີຊີວິດຢູ່ ສາມາດທີ່ຊິພິກແພງແປງໃໝ່ໄດ້ ເຫັນບໍ່ລະ? ໂດຍອາໄສທຳມະ ອາໄສໄດ້ຍິນໄດ້ຟັງທຳຂອງພະພຸດທະເຈົ້ານີ້ແຫຼະ ເລືອກເຟ້ນຫາເອົາ ຫຼາຍອົງ ອີ່ພໍ່ໃຫຍ່ບົວ ຫຼວງຕາບົວນັ້ນແຫຼະ ບ້ານຕາດ ກໍເລືອກເຟ້ນຟັງໄປ ຜູ້ເພິ່ນມີເທບ ມີອີ່ຫຍັງທີ່ບັນທຶກໄວ້ນັ້ນນະ ອີ່ພໍ່ໃຫຍ່ສົມພົບ ຫຼວງພໍ່ໃຫຍ່ສົມພົບ ພວກນີ້ຟັງໄປ ຫຼືພະແຕ່ລະອົງ ແຕ່ລະອົງທີ່ເພິ່ນສັ່ງສອນສະແດງອະລິຍະສັດ ສະແດງປະຕິດຈະສະມຸບບາດ ອະລິຍະສັດ ມັນກໍເວົ້າແບບນັ້ນກໍບໍ່ເຂົ້າໃຈອີກລະເນາະ. ອີ່ຫຼີເດ້ ບໍ່ທຳມະດາເດ້ ມັນຂອງເຂົ້າໃຈງ່າຍໆເດ້. ແມ່ນຫຍັງນໍ ບັດນີ້ອະລິຍະສັດ? ແຕ່ວ່າຖ້າສັດກໍຄືເຂົາຊິເຂົ້າໃຈຢູ່ ທັງແປວ່າສັດແນວອື່ນເນາະ ແປວ່າເປັດ ແປວ່າໝາ ແປວ່າໝູພຸ້ນເດ້. ນັ້ນແຫຼະ ຄວາມຈິງຂອງຜູ້ທີ່ວາງມືຈາກບາບແລ້ວ ຄຳວ່າອະລິຍະສັດ ຜູ້ໄມ່ບຽດບຽນແລ້ວ ຈັກວ່າລະ ອະລິ ແປວ່າສັດຕູ ຍະ ແປວ່າຕັດ ແປວ່າຮູ້ ແປວ່າທັນ ຈັກວ່າລະ ເອີ້ນອະລິຍະ ແປວ່າຜູ້ໄມ່ມີສັດຕູ ເພາະໄມ່ທຳຮ້າຍໃຜອີກແລ້ວ ຈຶ່ງຮຽກວ່າຜູ້ໄມ່ມີສັດຕູ. ສັດນະ ຄືສັດຈະທຳ ຄືຄວາມຈິງ. ຜູ້ໄມ່ມີສັດຕູຕາມຄວາມເປັນຈິງ ຮຽກວ່າອະລິຍະສັດ. ຜູ້ຮູ້ທຸກ ທຸກເພາະຄວາມເກີດ ເກີດມາກໍຫາຢູ່ຫາກິນນັ້ນແຫຼະ ເຫັນບໍ່? ດຳໄຮ່ດຳນາ ເຮັດໄຮ່ເຮັດນາໄປ. ຜູ້ຍິງຫັ້ນທຸກກວ່າຜູ້ຊາຍອີກເດ້ ອຸ້ມທ້ອງ ອຸ້ມລູກໄວ້ ຢ້ານແຕ່ແທ້ງ ຢ້ານແຕ່ເຈັບ ຢ້ານແຕ່ປວດ ຄະລຳກິນ ອັນໃດທີ່ຫ້າມ ທີ່ມັນຈະຜິດສະແຫຼງ ຫຼື ສຳແດງກັບຄັນ ກັບທ້ອງ ບໍ່ເຮັດ ອົດ ຫຼາຍໆຢ່າງທີ່ເຄີຍກິນ ອົດ ແລ້ວອອກລູກມາແລ້ວກໍ ຕະກີ້ຄົນບໍ່ທັນໄດ້ມີໂພຊະນາການ ວິຊາຄວາມຮູ້ນັ້ນນີ້ ຄະລຳກິນ ຮຽກວ່າຫ້າມກິນ ຫ້າມກິນຜັກຂະມັ້ງ ມັນຊິຕາຍ ນ້ຳນົມບໍ່ມີມັ້ງ ບາງພວກກໍເຜົາກະທຽມມັ້ງ ບາງພວກກິນກັບນ້ຳປາ ຈີ່ປາຊ່ອນ ຈັ່ງຊີ້ແຫຼະ. ອົດເອົາ ແນວໃດແຊບໆ ກໍບໍ່ໄດ້ກິນນຳເຂົາ ຜູ້ຍິງຫັ້ນຍາກ. ຄິດພໍ້ບໍ່ລະ? ພໍ່ເລັກແມ່ນ້ອຍບໍ່ຄິດພໍ້ແລ້ວ ບໍ່ເຄີຍມີລູກ ບໍ່ເຄີຍອອກລູກ. ພວກນີ້ບໍ່ນອນນຳກັນ ພວກນີ້ເນາະ. ພວກດີຢູ່ເດ້. ນັ້ນແຫຼະ ພວກນີ້ຕິ ຜູ້ຜົວ ຖ້າຜູ້ໃດມີລູກ ຢ້ານລູກບໍ່ໄດ້ຢູ່ໄດ້ກິນ ອອກຫາໄຕ່ກົບໄຕ່ຂຽດ ຫາໃສ່ເບັດໃສ່ປູໃສ່ປາ ຮັບຈ້າງເປັນກຳມະກອນ ແບກໄມ້ຂົນປູນ ເຮັດເບິດທຸກຢ່າງ ຂໍໄດ້ເງິນມາລ້ຽງກັນເນາະ. ນັ້ນແຫຼ້ວ ຈັ່ງຊັ້ນແຫຼ້ວ ທຸກບໍ່? ຕອນນັ້ນບໍ່ທັນຮູ້ຈັກເດ້ ເພາະວ່າມັນບໍ່ທັນໄດ້ຟັງທຳ ມັນບໍ່ຮູ້ຈັກ. ມີແຕ່ຢາກໄດ້ກັບຢາກໄດ້ ມີແຕ່ແລ່ນທະເຍີທະຍານ. ເວລາໃດບໍ່ມີເງິນບໍ່ມີງານແລ້ວ ຄິດເຖິງໝູ່ ຄິດເຖິງກໍຄິດເຖິງດ້ວຍຜົນປະໂຫຍດນັ້ນແຫຼະ ມັນຊິໄດ້ເງິນຫຼາຍໆ. ຢາກໄປເຮັດງານນຳເຂົານັ້ນແຫຼະ. ນັ້ນ ການຄິດເຖິງໝູ່ກໍຄິດເຖິງຜົນປະໂຫຍດນັ້ນແຫຼະ. ນັ້ນແຫຼະ ບໍ່ມີອີ່ຫຼີແລ້ວກໍຫຍິບຢືມໄປ ສາລະພັດຄຳອ້ອນວອນທີ່ຊິໃຫ້ເຂົາໃຫ້ຢືມເນາະ. ຫຼືຕົນເຈົ້າຂອງບໍ່ນີ້ ໃຜກໍດີ ສົມນ້ຳໜ້າມັນ. ເກີດມາທຸກແລ້ວຈະບົ່ນຫາພາສາອະໄລ ໃນເມື່ອຕົວເອງປາດຖະໜາເອງເນາະ. ແມ່ນບໍ່ລະ? ຈັ່ງຊັ້ນແລ້ວ ເຈົ້າຂອງປາດຖະໜາເອງເດ້ ແມ່ນບໍ່? ທຸກຄົນປາດຖະໜາຄວາມສຸກຄວາມສົມຫວັງທັງນັ້ນແຫຼະ ແຕ່ໄມ່ຮູ້ວ່າທຸກລໍຢູ່ຂ້າງໜ້າເດ້. ນັ້ນແຫຼະ ນັ້ນແຫຼະ ຄືວ່າໃຫ້ພວກເຮົາເຫັນໂທດຊະ. ນີ້ແຫຼະ ຄວາມເກີດເປັນທຸກ ທຸກເພາະຫິວ ຮ້ອນ ໜາວ ເຈັບ ປວດ ແສບ ພິການ ຕາບອດ ຫູໜວກ ນ້ຳເຂົ້າຫູ ສຳລັກນ້ຳ ພວກນີ້ ເຈັບທ້ອງ ປວດທ້ອງ ທຸກເພາະເປັນໂລກມະເຮັງ ກະເພາະ ປວດຫົວ ປວດແຂ້ວ ປວດປະຈຳເດືອນ ໝູ່ນີ້ແມ່ນເບິດ ທຸກເດ້ເນາະ. ຈັ່ງຊັ້ນແລ້ວ ໂອ້ ມັນລ້າວໄປເບິດໂຕເດ້ ເຈັບແອວ ເຈັບກົ້ນເດ້ ພວກຜູ້ຍິງ ອັນປວດປະຈຳເດືອນກໍດີ ເວົ້າປານເປັນຜູ້ຍິງ ຫາງຄົນກໍກິນຢາພາລາເດ້ເນາະ. ໂອ້ ມັນອີ່ຫຼີ ເປັນຈັ່ງຊີ້ບໍ່ຈັກ. ເຮົາສຸບເອົາຄວາມຮູ້ສຶກນັ້ນກໍໄດ້ຕົວະ ຈັກບໍ່. ມັນບໍ່ທຳມະດາເດ້ ເຈັບແອວລ້າວລົງມາກົ້ນເນາະ ປວດມຸມຫີອີກເດ້ ບໍ່ທຳມະດາເດ້. ແມ່ນບໍ່ ພໍ່ເລັກແມ່ນ້ອຍ ແມ່ນບໍ່? ໂອ້ຍ ຄົນບໍ່ມີລູກ ມັນຈັກ ມັນມີເມັນຢູ່ບໍ່ດຽວນີ້? ຫາວ່າແຕ່ຄົນ ເວີຍ ກໍເວົ້າຄົນຕົວະ ເວົ້າໃຫ້ໝາມັນຊິຮູ້ຕິເນາະ ແມ່ນບໍ່ຈັ່ງຊີ້? ແລ້ວປວດລ້າວລົງມາເດ້ ດຶງຈ້ອງໃສ່ກັນ ເຮັດຫຍັງກໍຍາກ ແຕ່ເຂົາກໍອົດເດ້. ທີ່ຈິງເຂົາກໍບໍ່ຢາກອົດ ເຂົາກໍຈຳຕ້ອງທົນ ແມ່ນບໍ່ລະ? ນັ້ນແຫຼະ ພວກຜູ້ຍິງຫັ້ນທຸກຫຼາຍກວ່າຜູ້ຊາຍ ສຳນຶກເບິ່ງເດີ ລະລຶກລົງມາເບິ່ງ. ພວກຜູ້ຊາຍກໍເອົາແຕ່ໃຈຄືກັນເດ້ເນາະ. ຈັ່ງຊັ້ນແຫຼ້ວ ບັງຄັບຂົ່ມເຫງຫຼາຍຢ່າງຢູ່ດອກ. ບາງທີເຂົາກໍໄດ້ອົດໄດ້ທົນໄດ້ເຮັດໃຫ້ ເວລາໃຊ້ເຂົາອັນນັ້ນອັນນີ້ ບາງຄົນ ສາລະພັດຫຼາຍຢ່າງ ຫີແມ່ມັນຈັກເກີດມາຫຍັງດອກເນາະ. ນັ້ນແຫຼະ ໃຫ້ຄິດ ໃຫ້ພິຈາລະນາຄວາມທຸກຂອງເຈົ້າຂອງ. ເກີດເປັນທຸກເພາະວ່າຫຍັງລະ? ຫິວ ຮ້ອນ ໜາວ ເຈັບໄຂ້ໄດ້ປ່ວຍ ໄມ່ສະບາຍ ປວດຫົວ ປວດແຂ້ວ ປວດທ້ອງ ເປັນໂລກມະເຮັງ ເປັນໄສ້ຕິ່ງ ປວດແຂ້ວ. ເປັນໃດປວດແຂ້ວ ເລິກຊຶ້ງຄືຫຍັງໄງແລ້ວຕາສິນ ແມ່ນບໍ່? ໂອ້ ບໍ່ທຳມະດາເດ້. ທີ່ຈິງກໍເລິກຊຶ້ງເບິດທຸກປວດນັ້ນແຫຼະ ປວດຫຍັງກໍເລີຍ ບໍ່ວ່າຊິປວດທ້ອງ ປວດແຂ້ວ ວ່າຊິປວດແຂນ ປວດຂາ ປວດເອວ ເໝືອນກັນ. ນັ້ນແຫຼະຄວາມເກີດເປັນທຸກ ທຸກເພາະວ່າຄວາມເຈັບປວດ. ທຸກເພາະຫິວ ທຸກເພາະຮ້ອນ ທຸກເພາະໜາວ ທຸກເພາະຫວາດກົວ ຝົນຕົກ ຢ້ານຟ້າຜ່າ ທຸກເພາະຢ້ານກົກໄມ້ລົ້ມໃສ່ ທຸກເພາະຢ້ານລົມໃຫຍ່ພັດບ້ານພັດເຮືອນພັງຖິ້ມ ຖຽງໄຮ່ຖຽງນາ ທຸກເພາະຢ້ານມັນພັດສົມບັດຕ່າງໆ ທີ່ຂອງມີຢູ່ ໄມ່ວ່າຈະສົມບັດທີ່ມີວິນຍານ ສະວິນຍານກະຊັບ ສົມບັດທີ່ມີວິນຍານ ຊ້າງ ມ້າ ວັວ ຄວາຍ ໝາ ເປັດ ໄກ່ ສັດລ້ຽງ ແລ້ວກະທຸກເພາະຊັບ ກົວອັນຕະທານໄປ ເສຍໄປ ເສື່ອມສະຫຼາຍໄປ ກັບສົມບັດທີ່ໄມ່ມີວິນຍານ ມີບ້ານ ມີຕົ້ນໄມ້ ມີລົດ ມີສິ່ງຂອງຕ່າງໆ ມີທອງ ມີເງິນ ຢ້ານເຂົາລັກໄປ ແມ່ນບໍ່ລະ? ນີ້ແຫຼະທຸກ ແມ່ນບໍ່? ນັ້ນແຫຼະ ແມ້ຄວາມເກີດເປັນທຸກກໍທຸກແບບນີ້ແຫຼະ ແມ່ນບໍ່? ທຸກ ຢາກໄດ້ສິ່ງໃດແລ້ວໄມ່ໄດ້ດັ່ງໃຈ ທຸກບໍ່? ທຸກ ຄວບຄຸມເຂົາ ຢາກໃຫ້ຄົນນັ້ນເປັນແບບນັ້ນ ຢາກໃຫ້ຄົນນີ້ເປັນແບບນີ້. ຄົນເຮັດນາກໍຢາກໃຫ້ເຂົ້າງາມ ທຸກ ຢາກໃຫ້ເຂົ້າງາມ ຄິດບັງຄັບໃຫ້ມັນງາມດ້ວຍຄວາມຄິດເນາະ ຢາກໃຫ້ມັນໝາກຫຼາຍໆ ແລ້ວກໍປຸງແຕ່ງໄປ ຊິໄປຂາຍໂລລະເທົ່ານັ້ນ ຕັນລະເທົ່ານີ້ເນາະ ສາລະພັດ ນັ້ນແຫຼະທຸກ. ຜູ້ປູກອ້ອຍກໍທຸກ ເພາະວ່າຢາກໃຫ້ອ້ອຍງາມ ມີລາຄາດີ. ຜູ້ປູກມັນກໍທຸກ ເພາະວ່າມັນ ຜູ້ປູກກ້ວຍ ຜູ້ປູກບັກມ່ວງ ໂອ້ຍ ສາລະພັດ ປູກຫຍັງກໍທຸກແມ່ງເບິດລະເນາະ ແມ່ນບໍ່ລະ? ນັ້ນແຫຼະ ນີ້ແຫຼະຄຳວ່າແມ້ຄວາມເກີດກໍເປັນທຸກ. ກົວຝົນຕົກ ຟ້າຮ້ອງຟ້າຜ່າ ກົວນ້ຳຖ້ວມ ນັ້ນແຫຼະຈັ່ງວ່າອະສະນີບາດໄພ ທຸກເພາະກົວໄພອັນເກີດຈາກຟ້າຜ່າ. ວາຕະໄພ ທຸກກັງວົນເຮົາຮ້ອນ ເພາະກົວພາຍຸໃຫຍ່ລົມຝົນ ທຸກເພາະກົວແຜ່ນດິນຖະຫຼົ່ມ ທໍລະນີໄພ ທຸກເພາະກົວ ຮຽກວ່າທຸບພິກຂັນຕະລະໄພ ຢ້ານແຕ່ແລ້ງ ເຫັນບໍ່? ກົວອົດຢາກແຫ້ງແລ້ງ ທຸກເພາະກົວຄວາມອົດຢາກແຫ້ງແລ້ງ ຮຽກວ່າທຸບພິກຂັນຕະລະໄພ. ທຸກເພາະຫຍັງໄປອີກວະນີ້? ໂຈລະໄພ ເນຍ ທຸກເພາະກົວໂຈນມາລັກສົມບັດເຂົ້າຂອງເງິນທອງຕົວເອງ ຕະຫຼອດທັງສິ່ງທີ່ມີຢູ່ຂອງຕົວເອງ ໂຈລະໄພ ເຫັນບໍ່ນີ້? ທຸກເພາະກົວສັດຖັນຕະລະໄພ ຢ້ານເກີດລົບລາຂ້າຟັນ ແກ່ງແຍ່ງແຜ່ນດິນກັນ ເອົາຊີວິດກັນ ຫາອຳນາດກັນ ຄືສົງຄາມ ນັ້ນແຫຼະ ສັດຖັນຕະລະໄພ. ທຸກເພາະກົວໄພອັນເກີດຈາກສົງຄາມ. ທຸກເພາະກົວອາຍາກໍມີເດ້ ລາຊະໄພ ລາຊະໄພ ຢ້ານກົວອາຍານັ້ນນີ້. ຄືເຮົາເຫັນຕຳຫຼວດຊຸມື້ນີ້ເນາະ ສັ່ນຂຶ້ນໂລດເດ້ ແໝ ມາຫາເລື່ອງຫຍັງກູອີກເນາະ ກູບໍ່ມີເງິນຢູ່ແລ້ວເດ້ເນາະ ເປັນຈັ່ງຊັ້ນອີ່ຫຼີເດ້. ພວກຂ້າລາຊະການຕ່າງໆ ເວລາມາຫາເລື່ອງ ມັນເຫັນເຮົາເປັນເຫຍື່ອເນາະ ນີ້ແຫຼະ ລາຊະໄພ ບໍ່ໄດ້ແປວ່າພະລາຊາຊິມາຂ້າເດ້. ເພາະວ່າທຸກຢ່າງກົດໝາຍອອກຈາກພະລາຊາຄືກັນ ພະລາຊາກໍຮັບໄປຄືກັນນັ້ນແຫຼະ. ນັ້ນແຫຼະ ພວກເຮົາເຄີຍຄິດພໍ້ບໍ່? ໄພສາລະພັດໄພຕ່າງໆ ແມ່ນບໍ່ລະ? ກົວໄພອັນເກີດຈາກມະນຸດດ້ວຍກັນເອງ ຍາດພີ່ນ້ອງກັນເອງ ແຍ່ງຊິງທີ່ດິນທີ່ດອນ ມູນມັງສາລະພັດ ຊັບສົມບັດຕ່າງໆ ມັນເກັບງຳມາຕັ້ງແຕ່ເປັນເດັກນ້ອຍນຳກັນພຸ້ນເດ້. ແຕ່ທີແລກກໍຫຍອກກັນດີໆນີ້ແຫຼະ ໝາຍເຖິງໃນລູກພໍ່ແມ່ດຽວກັນເນາະ. ທີແລກກໍຫຼິ້ນກັນຫຍອກກັນດີໆນັ້ນແຫຼະ ເລີ່ມເກັບສະສົມ ອີນີ້ເປັນແບບນີ້ ອີນີ້ມັກຂີ້ສໍ້ຕໍແຫຼພໍ່ແມ່. ເວລາເຮົາເຮັດນັ້ນເຮັດນີ້ ມັນ ອີແມ່ມັນເຮັດຂ້ອຍ ແມ່ນບໍ່ລະ? ສະສົມມາເລື້ອຍ ສະສົມມາເລື້ອຍ ແຕ່ວ່າກໍບໍ່ທັນໄດ້ເປັນໄພປານໃດເດ້. ບາດນີ້ຫຼັງຈາກນັ້ນມາ ແຕ່ງການແຕ່ງງານໄປຢູ່ຄອບຄົວໃຜຂອງມັນ ແລ້ວເປັນສັດຕູກັນລະ. ບໍ່ໄດ້ເປັນຍາດເດ້ ບໍ່ໄດ້ເປັນລັກສະນະວ່າມີຄວາມຮັກໃຄ່ພໍໃຈ ແລະ ຮັກສາຊຶ່ງກັນແລະກັນ ບໍ່ເດ້. ກາຍເປັນສັດຕູເດ້ ມັນເປັນຜູ້ອື່ນແລ້ວເດ້ບາດນີ້. ທຸກເພາະວ່າກົວຍາດພີ່ນ້ອງແຍ່ງສົມບັດກັນ. ມຶງໄດ້ສວນແລ້ວ ແມ່ນ ກູບໍ່ທັນໄດ້ຫຍັງ. ເອົ້າ ມຶງໄດ້ງົວໄດ້ຄວາຍໄປແລ້ວເດ້ 10 ໂຕແລ້ວເດ້ ກູໄດ້ໜ້ອຍໆໜຶ່ງ. ນັ້ນ ມັນບໍ່ໄດ້ຄິດພໍ້ວ່າເຈົ້າຂອງເອົາໄປຫຼາຍຄືກັນ ມັນກໍມາແຍ່ງທີ່ດິນກັນອີກ. ແບ່ງກູແດ່ ກູບໍ່ມີໝ່ອງຢູ່ ແມ່ນບໍ່ລະ? ເອົາໄປມາກໍສູ້ກັນເດ້ບາດນີ້. ບາງທີກໍຍອມກໍຍອມກັນກໍມີ ຍອມໄປຍອມມາກໍຄືບໄປເລື້ອຍ ຄືບໄປເລື້ອຍ. ນັ້ນແຫຼະ ໄພອັນເກີດຈາກມະນຸດດ້ວຍກັນ ຍາດສາຍໂລຫິດຊຶ່ງກັນແລະກັນ ແຍ່ງໄຮ່ແຍ່ງນາ ແຍ່ງຕົ້ນໄມ້ກັນກໍມີເດ້. ຖືໄວ້ ສະໄໝຕະກີ້ນີ້ ແບ່ງນາໄປແລ້ວນີ້ ເອົານີ້ ຜູ້ລະ 5 ໄຮ່ ຜູ້ລະ 6 ໄຮ່. ຕະກີ້ຕົ້ນໄມ້ຕົ້ນນັ້ນມັນນ້ອຍໆສ່ຳແຂນເນາະ. ບາດນີ້ຮອດຍາມເຮັດເຮືອນເດ້ບາດນີ້ ຂໍຕົ້ນໄມ້ກັນເດ້ບາດນີ້. ເອົ້າ ຕົ້ນໄມ້ນັ້ນກໍກູໄດ້ປູກກໍວ່າໄດ້ ມັນກໍໃຫຍ່ເອງກໍມີ ເພາະອີ່ພໍ່ປູກ ອີ່ແມ່ປູກກໍວ່າເດ້ເນາະ. ຜູ້ນີ້ກໍຢາກໄດ້ເພາະຜູ້ນີ້ ບາງທີຜູ້ນີ້ກໍມີຢູ່ແລ້ວດອກ ແຕ່ວ່າຫັ້ນຫວງໄວ້ ຫວງໄວ້ເພື່ອລູກເຈົ້າຂອງຕໍ່ໄປອີກ ຫວງກັນ ແມ່ນບໍ່ຊັ້ນ? ເອົາໄປມາຈັ່ງໃດກໍຊ່າງ ກໍກູບໍ່ມີເນາະ ແລ້ວເວົ້າໄປມາຜິດໃຈກັນ ບໍ່ໄດ້ກໍມີ ຂ້າກັນໄກກໍມີ ຜູ້ໃຫ້ກໍມີ ຜູ້ໄດ້ໄປບໍ່ພໍກໍມີ. ແລ້ວ ອັນນີ້ຄືໃຫ້ພວກເຮົາເຫັນໄພເຫັນທຸກເດ້ ເຫັນໄພອັນເກີດຈາກການເກີດເດ້ນີ້. ເຄີຍຄິດພໍ້ບໍ່ລະ? ບາງທີກໍໄມ້ປູກໄວ້ນຳກັນແຕ່ກີ້ເນາະ ບາດນີ້ເວລາແບ່ງກັນແລ້ວເປັນຂອງໃຜຂອງມັນ ໝາຍເຖິງໄມ້ໄຜ່ຈັ່ງຊີ້ແໝ ຢາກໄດ້ກໍໄປຕັດເອົາ ຕັດເອົາກໍເຂົ້າໃຈວ່າ ແຕ່ວ່າມັນເປັນຄົນອື່ນລະເດ້ ມັນເປັນຜົວໃຜເມຍມັນລະເດ້ບາດນີ້. ຜູ້ຜົວ ເຫັນບໍ່ ອ້າຍເຈົ້າເຮັດນີ້ ມັນບອກອີ່ຫຍັງເຮົາຢູ່ ວ່າເດ້ເນາະ ເຫັນບໍ່ ນ້ອງເຈົ້າເຮັດ ເຫັນບໍ່ ຫຼານເຈົ້າເຮັດນະ ຢາກໄດ້ກໍວ່າອັດເອົາ ຕັດເອົາ ຕັດເອົາ ເຮົາເດ້ເປັນຜູ້ຮັກສາໄວ້ ວ່າເດ້ ສາລະພັດ ທຸກເພາະຄວາມຂີ້ຕະໜີ່ຖີ່ໜຽວ ຮູ້ຈັກບໍ່? ຫ່ວງຊັບສົມບັດເຈົ້າຂອງທີ່ມີຢູ່ເດ້ ໄມ່ຢາກໃຫ້ໃຜມາລັກເອົາໄປ. ແລ້ວນີ້ແຫຼະ ແມ້ຄວາມເກີດເປັນທຸກ ມັນຫຼາຍຄືຫຍັງເດ້ ຊິເວົ້າເລື່ອງທຸກ. ທຸກເພາະວ່າເປັນພະຍາດກໍມີ ຊີ້ກະເຕີກນະ ພະຍາດກໍເລີຍ ບໍ່ແມ່ນທຳມະດາເດີແນວອັນນີ້. ທຸກເພາະເປັນໂລກ ສາລະພັດໂລກນີ້ ໂລກັນຕະລະໄພ ບາດນີ້ ເປັນໂລກສາລະພັດນະ. ບາງຄົນກະທົນແກ່ໂລກຄວາມເຈັບປວດບໍ່ໄດ້ກະຕາຍໄປ ຈັ່ງຊັ້ນແຫຼະ. ນີ້ ນ້ອມເຂົ້າມາເບິ່ງເດີ ໃຜກໍດີ ນ້ອມເຂົ້າມາລະລຶກນຶກເຖິງໃນອະດີດ ຊີວິດປັດຈຸບັນທີ່ຕົວເອງເທົ່າທີ່ລະລຶກໄດ້ນັ້ນແຫຼະ. ຄືເພາະວ່າຖືກໝູ່ລັງແກຂົ່ມເຫງເອົາປຽບກໍມີ ແຕ່ວ່າລັງແກຂົ່ມເຫງເອົາປຽບຜູ້ອື່ນບໍ່ທຸກເນາະ. ຖ້າເປັນທຸກກໍທຸກວ່າຜູ້ອື່ນມັນເຄີຍລັງແກຜູ້ອື່ນ ບາດນີ້ເຈົ້າຂອງໄປຖືກລັງແກໝັ້ງເນາະ ເຈົ້າຂອງຖືກລັງແກໝັ້ງ ທຸກ ຫາໝູ່ຫາພວກມາລຸມມາຕີມາສູ້ ຫາໝູ່ຫາພວກມາເອົາຊະນະກັນສາລະພັດ ແນ່ ສາລະພັດເດີ. ນີ້ແຫຼະຄຳວ່າທຸກກໍເລີຍ ຢາກໄດ້ຫຍັງລະກໍບໍ່ໄດ້ ທຸກ ຢາກໃຫ້ຜູ້ໃດເປັນດັ່ງໃຈກໍບໍ່ເປັນ ທຸກ ລູກຫຼານບໍ່ເປັນດັ່ງໃຈ ທຸກ. ຊຸມື້ນີ້ ໂອ້ຍ ເຄື່ອງເສີມທຸກທັງຫຼາຍເນາະ ຢາບ້າ ຢາບ້າກໍມີ ຢາບ້າ ຢາອີ ສານເຄມີຕ່າງໆ ໂທລະສັບ ຫຼິ້ນເກມ ຫຼິ້ນນັ້ນຫຼິ້ນນີ້ ເອົາຕາມເກມ ຂ້າພໍ່ຂ້າແມ່ ຂ້າປູ່ຍ່າຕາຍາຍ ນັ້ນແຫຼະ ມັນເປັນຈັ່ງຊັ້ນເດ້ບາດນີ້ ຈັ່ງຊັ້ນລະ ທຸກ. ຖ້າຜູ້ໃດເຫັນທຸກແລ້ວກໍນ້ອມເຂົ້າມາເຫັນຄວາມຈິງຂອງເຈົ້າຂອງ ເມື່ອມາເຫັນຄວາມຈິງຂອງເຈົ້າຂອງແລ້ວ ກໍຢ່າໄປປາດຖະໜາຢ່າງອື່ນອີກ ລີບດຶງຕົວເອງອອກມາຝຶກຫັດປະຕິບັດຊະ. ປະຕິບັດທຳນີ້ຄືປະຕິວັດໃຈເຈົ້າຂອງເອງເດ້ ຄືພະຍາຍາມຄວບຄຸມໃຈ ພະຍາຍາມຄວບຄຸມຄວາມຄິດ ແລະ ຄວາມຮູ້ສຶກເຈົ້າຂອງເອງ ໃຫ້ເຫັນໂທດໃນຄວາມຢາກໄດ້ດີມີເປັນ ໃຫ້ເຫັນຄວາມຈິງຄືທຳນັ້ນເອງ. ແມ່ນກູຊິໄປເກີດເປັນຫຍັງກໍຊ່າງ ທຸກຄືເກົ່າ. ເທວະດາກໍເກີດຕາຍ ມະນຸດເກີດຕາຍ ສັດທັງຫຼາຍເກີດຕາຍສະເໝີກັນແນ່. ສິ່ງໃດທີ່ເກີດແລ້ວຊິບໍ່ດັບບໍ່ເສື່ອມສະຫຼາຍ ບໍ່ມີເດ້. ທຸກຢ່າງເກີດດັບແຄ່ນັ້ນ. ນ້ອມເຂົ້າມາ ນີ້ລະ ພໍ່ແມ່ກະທີ່ຍັງມີຊີວິດຢູ່ ບາງຄົນກໍເຫັນລູກເຈົ້າຂອງຕາຍ ທັງທີ່ບໍ່ຢາກ ແມ່ນບໍ່? ນັ້ນແຫຼະ ຮຽກວ່າວິພະວະຕັນຫາ ຄວາມບໍ່ພໍໃຈໃນຕັນຫານັ້ນໆນີ້ ເຂົ້າໃຈບໍ່? ຄວາມບໍ່ພໍໃຈເດ້ນັ້ນ ເຂົ້າໃຈບໍ່ລະບາດ? ນັ້ນແຫຼະ ບໍ່ມີຜູ້ໃດຢາກເຫັນເປັນຊັ້ນດອກ. ນັ້ນແຫຼະ ບາດນີ້ລູກກໍບໍ່ຢາກໃຫ້ພໍ່ແມ່ຕາຍ ພໍ່ແມ່ກໍບໍ່ຢາກໃຫ້ລູກຕາຍ ແຕ່ຄວາມຕາຍນີ້ມັນບໍ່ໄດ້ເລືອກເຖົ້າເລືອກແກ່ ເລືອກໜຸ່ມເລືອກສາວ ເລືອກພໍ່ເລືອກແມ່ ມານດາ ແລະ ບິດາຂອງໃຜ ຕາຍທັງນັ້ນເນາະ. ຈັ່ງຊັ້ນ ຖ້າບໍ່ຢາກຕາຍກໍຢ່າຄິດໄປຢ່າຄິດມາຕົວະ ກໍຢູ່ກາງໆເນາະ. ນັ້ນແຫຼະ ຝຶກເອົາ ເຮັດເອົາໄດ້ທັງນັ້ນແຫຼະ. ແຕ່ການຝຶກຫັດປະຕິບັດ ປະຕິບັດທຳກໍຄືການປະຕິບັດໃຈຂອງເຈົ້າຂອງເອງ ປະຕິວັດ. ຕະກີ້ມັນລຸແກ່ອຳນາດແຫ່ງຄວາມໂລບ ຄວາມໂກດ ຄວາມຫຼົງ ໂທສະເນາະ. ບັດນີ້ປະຕິວັດມັນ ຄວບຄຸມມັນ ກັກຂັງມັນໄວ້ໃຫ້ຢູ່ໃນກາຍເຈົ້າຂອງເອງ ໝາຍເຖິງຄວາມຄິດ ຢ່າໃຫ້ໄປຢູ່ໃນຜູ້ອື່ນ ຢ່າໃຫ້ໄປຢູ່ນຳຕົ້ນໄມ້ນັ້ນ ພູເຂົານັ້ນ ເງິນນັ້ນ ທອງນັ້ນ ລົດນັ້ນ ທີ່ດິນນັ້ນ ແລະ ເລື່ອງລາວນັ້ນໆ ຄວບຄຸມມັນມາ ໃຫ້ມັນຢູ່ໃນລົມຫາຍໃຈໝັ້ງ. ຄວບຄຸມນີ້ຄວບຄຸມຄວາມຄິດ. ຄົນເຮົາມັນທຸກເພາະຄວາມຄິດ ມັນເກີດເພາະວ່າຄວາມຄິດ. ຖ້າບໍ່ຄິດມັນກໍບໍ່ເກີດ ຮູ້ຈັກບໍ່ລະ? ນ້ອມເຂົ້າມາສູ່ລົມຫາຍໃຈ ຢູ່ກັບຄວາມຮູ້ສຶກໃນກາຍ ກາຍເວທະນາ ຈິດ ຈິດເວທະນາ ກາຍ ທຳຄວາມຮູ້ສຶກຕົວທົ່ວພ້ອມໃນຈິດທີ່ເປັນໜຶ່ງ. ໜຶ່ງຕ້ອງບໍ່ມີສອງ ໜຶ່ງຕ້ອງອຸເບກຂາເທົ່ານັ້ນ. ວິທີຝຶກ ວິທີຫັດ ເຮົາກໍບອກຢູ່ແລ້ວ. ມາຝຶກເອົາ ມາເຮັດເອົາ ໃຜກໍດີນະ. ນັ້ນແຫຼະ. ຄຳວ່າປະຕິບັດທຳ ມັນກະເປັນຄຳລວມໃຫຍ່ໆຢູ່. ການໃຫ້ທານ ມື້ນີ້ກະເອີ້ນປະຕິບັດໝົດແຫຼະ. ການຮັກສາສິນໂດຍສະມາທານ ໂດຍເຈດຕະນາ ແລະ ໂດຍບໍລິສຸດ ໂດຍປະລິເສດຕ່າງໆ ມື້ນີ້ນະ. ການໄມ່ທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ມື້ນີ້ ນັ້ນແຫຼະ ສິນບໍລິສຸດກໍບໍລິສຸດແບບນີ້ ຄືການໄມ່ຄິດທຳຮ້າຍເລີຍລະ. ມັນບໍ່ມີຄວາມໂລບເດ້ ມັນມີຄວາມຢາກໄດ້ເດ້ ຄົນເຮົາມັນຈຶ່ງບໍ່ທຳຮ້າຍກັນເນາະ. ຊັ້ນລະ ຫຼາຍຢ່າງພາກັນຄິດເອົາ ເລື່ອງຂອງເຈົ້າຂອງແທ້ໆ ກໍຄິດບໍ່ອອກເດ້ເນາະ ທຳມະດາບໍ? ແລະ ວິທີທຳມະນະ ຄືທີ່ພະພຸດທະເຈົ້າແນະນຳພວກເຮົາໄວ້. ປັນຫາທີ່ຄົນຄິດຄາດຄິດບໍ່ເຖິງເລີຍ ເພິ່ນສາມາດແກ້ໄດ້ ແມ້ກະທັ່ງການເກີດ ແມ່ນບໍ່ລະ? ເຮົາບໍ່ຮູ້ເດ້ວ່າເກີດຕາຍແບບໃດ ແຕ່ພະອົງບອກໃຫ້ເຮົາຮູ້ວິທີການເກີດ ຄິດຢ່າງນີ້ ມີອາລົມຢ່າງນີ້ ຄວາມຮູ້ສຶກຢ່າງນີ້ ຈິດມີທີ່ຕັ້ງກັບສິ່ງທີ່ຫວັງຢ່າງນີ້ ກໍເກີດອາລົມຄວາມຮູ້ສຶກຢ່າງນີ້ ເກີດເປັນພົບແບບນີ້ ຕາຍແລ້ວກໍພົບເປັນດຸດດັ່ງພື້ນນາ ແນະ. ຈິດທັງຫຼາຍກໍໄປເປັນມະເລັດພັນພືດ ຊີວະ ແລະ ຊີວິດໄດ້ກໍ່ກຳເນີດຂຶ້ນແລ້ວ ກໍລ້ວນແລ້ວແຕ່ທຸກข์ຢ່າງນີ້. ໃນສຸດທ້າຍແລ້ວ ແມ້ວິທີແຫ່ງການເກີດ ພະພຸດທະເຈົ້າເຮົາກໍບອກ ການທີ່ຈະໄມ່ເກີດທຳຢ່າງນີ້ ເພິ່ນກໍບອກໃຫ້ເບິດແລ້ວແໝເນາະ. ນັ້ນແຫຼະ ຫຼາຍ ແຕ່ຄົນມັນບໍ່ຄ່ອຍສຶກສາດອກ. ເພາະວ່າມັນຄາຫຍັງຈັ່ງບໍ່ໄດ້ສຶກສາ ມັນຄາຫາເນາະ ຫາຢູ່ຈັ່ງຊັ້ນແຫຼະ ຫາຈົນຕາຍ. ຫາກໍພໍບໍ່ເປັນອີກເດ້. ວ່າຊິໄດ້ເງິນຈັກລ້ານລະ ກູຊິພໍດອກເວີຍ ບໍ່ມີທາງ. ມີແຕ່ຫາຕໍ່ ຈັ່ງຊັ້ນແຫຼະ ບໍ່ມີທາງພໍ. ນັ້ນແຫຼະ ເພິ່ນຈຶ່ງບອກວ່າຕັນຫາຫາຕົ້ນໄມ່ໄດ້. ເອົາ ມັນກຳເນີດຢູ່ໃສ? ເອົາ ເອີ້ນວ່າຫາຕົ້ນບໍ່ໄດ້ ຫາປາຍໄມ່ມີ ແປວ່າມັນບໍ່ມີທີ່ສຸດ ຄວາມພໍເນາະ ມັນບໍ່ມີເດ້. ຖ້າພວກເຮົາເຂົ້າໃຈຕົວນີ້ແລ້ວກໍຄ່ອຍໆນ້ອມເຂົ້າມາຟັງ ປະຕິບັດເອົາເອງ. ຕົວເອງມາເກີດເອງເດີ ບໍ່ມີຜູ້ໃດເຮັດໃຫ້ເກີດເດີ. ມາທຸກແລ້ວ ເກີດແລ້ວ ທຸກແລ້ວ ບໍ່ໄດ້ດັ່ງໃຈແລ້ວ ຈະບໍ່ນຫາພາສາອະໄລ ໃນເມື່ອຕົວເອງປາດຖະໜາເອງເນາະ. ກໍໃນເມື່ອຕົວເອງທຸກແລ້ວ ແຕ່ວ່າທາງອອກຈາກທຸກນັ້ນມີຢູ່ ແຕ່ຕົວເອງໄມ່ປະຕິບັດເອງ ຕົວເອງໄມ່ກະທຳເອົາເອງ ແລ້ວໃຄຈະທຳໃຫ້? ເພິ່ນເລີຍວ່າຈະບໍ່ນຫາພາສາອະໄລ ໃນເມື່ອຕົວເອງປາດຖະໜາເອງເນາະ. ຊັ້ນແລ້ວ ຕົວເອງມາເກີດເອງ ການໄມ່ເກີດກໍຕ້ອງທຳໃຫ້ຕົວເອງໄມ່ເກີດເອງຕົວະ ແມ່ນບໍ່ລະ? ຊັ້ນແລ້ວ ໃຫ້ທຸກຄົນມາຝຶກມາຫັດເອົາ. ຖ້າເຮົາບໍ່ຝຶກຫັດ ໃຜຊິຝຶກຫັດໃຫ້? ທາງນັ້ນມີຢູ່ ແຕ່ຕົວເອງໄມ່ເດີນເຂົ້າໄປສູ່ເສັ້ນທາງ ໄມ່ໃຊ່ຄວາມຜິດຂອງທາງເດ້. ໝໍນັ້ນມີຢູ່ ແຕ່ຕົວເອງໄມ່ໄປຮັບການຮັກສາກັບໝໍ ກໍໄມ່ໃຊ່ຄວາມຜິດຂອງໝໍເດ້. ໝໍກໍຄືພະພຸດທະເຈົ້ານີ້ເດ້ ຜ່າຫົວໃຈ ຈັກວ່າ ພະພຸດທະເຈົ້າເດ້ໝໍ ໝໍຜ່າໂລກ ຈັກວ່າ ຮັກສາໄດ້ທຸກໂລກແຫຼະ ແຕ່ວ່າເຈົ້າບໍ່ຍອມໄປຮັກສາກັບເພິ່ນເອງເນາະ. ຊັ້ນແລ້ວ ຫຼາຍຢ່າງທີ່ເວົ້າມາ ມັນບໍ່ເບິດເດ້ ບໍ່ເບິດດອກ ແລ້ວແຕ່ມັນຊິເວົ້າ ຈັກໃຜເວົ້າຄືກັນເນາະ. ເອົາ ສະມາທານ.